ဒီနေ့2023ရဲ့80နှစ်တုန်းခုနှစ်တဘုဒ္ဓလဆန်း9ရက်2022ခုနှစ်ဖေဖော်ဝါရီလ9ရက်ဒီနေ့စနေနေ့ဘုန်းတော်သမဏတုံးစနေနှစ်ကခန္ဓာဥပါဒါနာကတာပုဂ္ဂလဆရာနဲ့ဘုန်းတော်ဏိရောဓသုံးပါးအတွက်ဥပါဒါသုံးပါးပြီးခဲ့လို့မလေးတော့ကဏိရောဓကိုစတင်ပြောခဲ့ကြတယ်ပေါ့ဥပါဒါသုံးပါးဆိုတာကဥပါဒါရဲ့ အနာဂတယိုးယိုးဥပါဒါရဲ့ပါဏာပုဂ္ဂလဥပါဒါရဲ့ဒီနာပုဂ္ဂလအဲဏိရောဓကြောင့်လည်းအဲ့ဒီသုံးပါးဒါပြီးလိမ့်မယ်အဲ့ဒီသုံးပါးဒါပြီးမယ်ဆိုတာကဏိရောဓရဲ့သုံးပါးဒါကတော့ဏိရောဓရဲ့အနာဂတပုဂ္ဂလယိုးယိုးရဲ့ဏိရောဓရဲ့ပါဏာရဲ့ဏိရောဓရဲ့ဒီနာရဲ့လို့သုံးမျိုးရှိမယ်အဲ့ဒါဘုန်းတို့ဒီဝိပဿနာချုပ်တဲ့တန်းကဘယ်လောက်ရတယ်အောက်မှာဘုန်းကြီးတို့ပြပြထားတာရှ
ာချွတ်လိုက်တာဆိုတာကတော့ခွန်ကြီးတို့မင်းတို့အချိန်မောများစွာပြောခဲ့ကြစုခဲ့ကြမှတ်သားခဲ့ကြတယ်အဲ့တညလောက်ခြားသွားတော့မေးလောက်ပြီဗျအဲ့တညလောက်ကြော်သွားပြီဆိုတော့ခွန်ကြီးတို့ဒီဘက်ဒီဝေရင်းနဲ့ခန္ဓာချွတ်လိုက်တာဘလောက်ဆိုတာမေးလောက်ပြီနော်ဟုတ်လားအဲ့တော့ခုဇာမျက်နှာဒီနံပါတ်3ပေါ့နံပါတ်3ကသောဏတနှလုံးပြိနေမှာတာနှလုံးမှာတပါဒီဘက်ကတရားတွေကချွတ်လိုက်တယ်ရတယ်အဲ့ဒီကဒီနံပါတ်3ကပိစုကာရပိစုဘဝိကပိစုကာရဥနေပိစုမဝိကအရုပဥဒုကလည်းဟောဘကစောရဏကိုမျောပြီးတော့ချွတ်လိုက်တယ်ရတယ်အဲ့တော့နံပါတ်3ကဥပပိစနာနှလုံးကဘုသူကိုမျောပြီးတော့ချွတ်လိုက်တယ်ရတယ်ဘုသူကိုမျောပြီးချွတ်လိုက်တယ်ရပါတယ်ခင်ဗျာတော်ပြရာဆင်ရဆင်ရတွေကိုဆင်ရဆင်ရစွန်တတွေကိုဖြောပြီးတော့ဆင်ရဆင်ရဥပပ္ပဇန်တတွေကချွတ်လိုက်တတ်ရတယ်လို့ဘယ်လိုသဘောရတယ်ပေါ့အဲ့လိုလေးမှတ်သားရတယ်အဲ့တော့တနည်းအားဖြင့်ပြောရင်ညာနှဲမယ်ပေါ့ရူပခန္ဓာချွတ်လိုက်တတ်ဟေးဆိုရင်အဲ့တစ်အကုန်လုံးအပြင်နှစ်သုံးကပြေသောကာရဥဆင်ရပေါ့ချွတ်လိုက်တတ်ရတယ်ဝေဒနာခန္ဓာသုံးပုံနာမခန္ဓာလေးပါချွတ်လိုက်တတ်ဟေးဆိုတာနဲ့ပဲတစ်အကုန်နှစ်အကုန်သုံးတစ်ချမ်းပေါ့တရားရင်ပြောရင်နံပါတ်3ကစောင့်တနှလုံးမှာတပါဒီဘဘကတရားတွေအကုန်လုံးချွတ်လွတ်တန်ရတယ်အဲ့တော့ဝေဒနာမူတင်ညာမူလီမဲ့ဆိုရင်တော့ပရိနိဗ္ဗာန်တမတပါခန္ဓာတော်ဥပဝေဒနာစောင့်တဖြစ်တော့ဆိုတော့သင်ကြုံပြီးတော့ကောက်တယ်ဒီနေ့နေ့နေကောက်စင်ကာလကတော့ဘုန်းကြီးတို့ပိစိမဝိကမတပါလို့ပြောတယ်ခုကြတော့နံပါတ်3ကပရိနိဗ္ဗာန်တမစောင့်တနှလုံးမှာတပါဆိုတော့ပရိနိဗ္ဗာန်တမတပါလို့ပြောလဲပြီးတော့ဆိုရလင်းမယ်ပေါ့ဟုတ်ပြီဘုန်းကြီးတို့အာယုံမျက်စီကမဲ့ဝိရူပခန္ဓာချွတ်လွတ်တံဆိုရင်ဘာရတယ်လို့အာယုံမျက်စီတွေမှာမြင်နေရတယ်။ဝိရဏခန္ဓာချွတ်လွတ်တံသုံးပုံညာမခန္ဓာ၄ပါးချွတ်လွတ်တံဆိုလို့ရှိရင်အဲခုနပြောသလိုနံပါတ်3သောတနှလုံးပရိနိဗ္ဗာန်တနှလုံးမှာတပါးဒီဘက်ကတရားတွေကအကုန်လုံးချွတ်လွတ်တံရတယ်လို့ဖြတ်ခနဲ့ဆိုဘုန်းကြီးတို့အခုပြောတဲ့တစ္ဆကရဲ့အဲဆယ်ပုံပုံအပုံ20ပုံအပုံ100ပုံတပုံလောက်နဲ့တည်ရဖြတ်ခနဲ့ဆိုတန်းပြရစဉ်းစားပြီးမှသိရတာမျိုးမဟုတ်ဘူးအဲတဘောအပြင်းကိုတော့ဩဒုစရီရတယ်ဒီဥစ္စာပြင်သောကာရဥကလည်းဟိုဘက်ကပြင်သောကာရအစပရိနိဗ္ဗာန်တကိုမျောပြီးတော့ဒီချွတ်လွတ်တန်ရတာပဲပေါ့ဖြစ်စေမှန်သမျှဒီချွတ်လွတ်တန်ရတာလေဖြစ်စေမှန်သမျှဒီမချုပ်ချင်လို့မရဘူးပေါ့တတ္တဝသင်္ကာရတွေကလည်းဘုံလို့အကုန်လုံးပဲသက်ရှိမပြောနဲ့တက်မဲ့တွေတော့ချွတ်လွတ်တန်ရတာသက်ရှိမပြောနဲ့ပါပါလေးဗျာတမဲရီတောင်ချွတ်လွတ်တန်ရပါလေခင်ဗျာတမဲရီတမဲရီတောင်ချွတ်လွတ်တန်ရတယ်တဲ့အဲ့တော့ဘုန်းတို့တမဲရီတောင်ချွတ်လွတ်တန်ရတယ်ဆိုတော့ဘုန်းတို့အရင်တုန်းကတော့ဒီပြမဒမင်းကြီးတပါပေါ့သူကမျိုးထဲမှာမုန်းကြလို့မလို့ဥယျာဉ်တော်ထဲသွားသွားပြီးခါရတော့သူကအဲ့ဒါဘာပေါ်လေလေးလကိုတစ်ချိန်ပေါ့လေးလကိုတစ်ချိန်အဲ့ဒီမှာဥယျာဉ်တော်ထဲကိုသွားရတဲ့အလေးတားရှိတယ်တဲ့အဲ့တော့အဲ့ဒီကဗြမဒမင်းကြီးဟာလေးလတစ်ချိန်လေးလတစ်ချိန်ဥယျာဉ်တော်ကိုသွားလေသွားတာရှိလို့သူ့ရဲ့နာမည်ကိုစာတုမာတိကဗြမဒမင်းလို့ခေါ်တယ်တကောတော့ဗြမဒမင်းပါပဲအဲ့လေးလတစ်ချိန်ဥယျာဉ်တော်သူသွားရတဲ့အလေးအချိန်ရှိတော့အဲ့ဒါနဲ့တဲ့သူကိုစာတုမာတိကဗြမဒမင်းလို့ခေါ်တယ်
အဲ့တော့ तू ကအစားဆုံးသွားတဲ့အချိန်ကဘယ်လိုချိန်လဲလို့ဆိုတော့အဲ့တော့ဘုန်းကြီးတို့မိုးကြလူလူအချိန်ခါပေါ့လေမိုးကြကြီးလူအချိန်ခါဆိုသူ့ရဲ့ဥယျာဉ်တော်ထဲမှာဆိုလို့ရှိရင်လည်းပင်လယ်ကတိပင်တွေပင်လယ်ကတိပင်ဆိုတာကအစားဆုံးအရွက်တွေကျွေတယ်ကျွေပြီးတော့စတင်ထွက်ပေါ်လာတာက तू ကနီနီထွေးထွေးအရာကူပရိဒဏ်နေပေါ့လေအပွင့်ပရိဒဏ်နေပဲအဲ့နီနီထွေးထွေးတခါတည်းပွင့်ဘတ်တွေပွင့်ချက်တွေဝေစားနေတဲ့အချိန်မှာအောက်ကနေပြီးတော့အစိမ့်စိမ့်လေးတွေပေါ့လေအောက်ကနေပြီးတော့အရွက်နုလေးတွေကထွက်လာတာအပေါ်ကหนีပြီးတော့ရဲပြီးတော့နေတယ်အောက်ကနေပြီးတော့ပွင့်အပွင့်ရဲ့အောက်ကတခါတည်းအရွက်နုလေးတွေအစိမ့်လေးတွေထွက်လာတယ်ဆိုတော့သိပြီးတော့ကြည့်လို့ကောင်းတာပေါ့အဲ့တော့စတုမာတိကပြမတမင်းကြီးခါတယ်အဲ့ဒီအချိန်ကမှသူကလွန်လှပါတဲ့ပင်လယ်ကတိပင်ကြီးအောက်မှာပင်လုံးချုပ်ပွင့်နေတဲ့ပင်လယ်ကတိပင်ကြီးအောက်မှာအဲ့ဒါလိုပဲသူအဲ့ဒါပြောတယ်မယ်ဆိုလို့ရှိရင်တော့သူ့ရဲ့ဟိုယာယီစာနာတော်ကိုပြင်ဆင်ပေးထားတယ်ယာယီစာနာတော်ကိုပြင်ဆင်ပေးထားတယ်အဲ့ဒီတော့သူကသိကျင်နေစရာကောင်းလားဘယ်ကတိပင်နေကြည့်လိုက်ကြည့်လိုက်ဘယ်ပင်နေကြည့်လိုက်ကြည့်လိုက်အဲ့ဒါမိုးလေဦးကြကန်ဒီဆိုတော့ခွန်ကြီးတို့တကယ့်ကိုပဲသိပင်နေရတယ်ဟိုသိရအမှုလေးတွေနဲ့ကိုပင်လည်းကတိပင်ဆိုလို့ရှိရင်လည်းပဲခုနပြောသလိုပဲပင်လုံးချွတ်တွေပင်လုံးချွတ်တွေပွင့်နေတယ်ဆိုတော့တကယ့်ကိုပဲဒီပန်းဥယျာဉ်ကြီးပန်းတော်တောင်ကြီးတွေဖြစ်ပြီးကြတော့အမတန်ကြည့်ကောင်းတယ်ပေါ့လေအဲ့ဒီအချိန်ကမှလည်းပဲသူကအဲ့ဒီတနေ့တိုင်းနားယူပြီးတော့မှအဲ့ဒီနန်းတော်ကိုပြန်သွားခဲ့တယ်နောက်တစ်ချိန်ကျတော့လည်းပဲခွန်ကြီးတို့ကမိုးရင်ကာလကိုသွားတယ်ပေါ့မိုးရင်ကာလကိုသွားတော့သောသောကနီနီထွေးထွေးပွင့်နေတဲ့အပွင့်နေရာတဲ့စိတ်နှဆိုပြင်းနေပြီးတတော်လုံးတတော်လုံးလဲဆစ်ဆိုညူဆိုင်အုံမိုင်းပြီးတော့နေတယ်ပေါ့ဘယ်ကိုကြည့်လိုက်ကြည့်လိုက်အဲ့ဒါဥယျာဉ်တဥယျာဉ်လုံးပဲကြည့်လိုက်ကြည့်လိုက်တတော်လုံးပဲကြည့်လိုက်ကြည့်လိုက်တတော်လုံးပဲကြည့်လိုက်ကြည့်လိုက်ကြည့်လိုက်တယ်ကြည့်လိုက်တယ်ဟာတဲ့ဆစ်ဆိုညူဆိုင်အုံမိုင်းပြီးတော့မြတ်ကပလာကြီးခင့်ထားတယ်လို့ပဲတဲ့အရက်တဲကိုကြည့်လိုက်ကြည့်လိုက်အမတန်မောက်ကိုပဲစင်းစုံညူဆိုင်ပုံမှန်ပြီးတော့မြဲသူကြည်ရသူတို့ရဲ့စိတ်နှလုံးကိုရှင်ပြုံးစေတယ်အားရရစေတယ်ပေါ့လေအဲ့ဒီအချိန်ခါမှာလည်းပဲအဲ့ဒါကုနန်းတော်တွေကထွက်ပြီးကကြတော့ဥယျာဉ်တော်သွားတဲ့ခါမှာအဲ့ဒီကပင်လယ်ကတိပင်အောက်ပဲအဲ့ဒါဟိုနေပြောက်ကိုမထိုးတဲ့ပေါ့လေနေပြောက်ကလေးကိုနည်းနည်းလေးမှကိုမထိုးတဲ့ပင်လယ်ကတိပင်ကြီးအောက်မှာသလုံးညောင်းဆောင်ကိုယာယီဆန္ဒတော်ကိုခင်းစေတယ်ပေါ့အဲ့ဒီအချိန်ခါမှာအဲ့ဒီတော့နောက်တစ်ချိန်ပေါ့ဆောင်းပေါက်သွားပြီဆောင်းကိုလည်းပေါက်သွားပြီမျိုးကိုလည်းရောက်လာပြီဆိုတော့အဲ့ဒီအချိန်ခါမှာမျိုးရလည်းရောက်နေပြီဘူးလည်းဘူးနေပြီအဲ့တော့ခုနကပင်လယ်ကတိပင်ကြီးကလည်းအရွက်တွေ့ရမှာမရှိတော့ဘူးတစ်ချောက်ပင်ကြီးလိုဖြစ်နေပြီပေါ့အဲ့လိုဆိုတော့ငကိုလိုပဲနားကိုလိုကမဖြစ်နိုင်တော့ဘူးပေါ့တစ်ချောက်ပင်ကြီးလိုဖြစ်နေတော့ရိတ်ကမရတော့အဲ့လိုဆိုရင်တော့ဘုန်းကြီးမယတေနာပရိဒေဟနေပြီးတော့အဲခုနကစာတုမာတွေကဇမတမင်းကြီးကိုမေးတယ်အရှင်မင်းကြီးဘယ်နေရာကိုနားခိုးရမလဲပေါ့ဘယ်နေရာကိုနားခိုးဖို့လိုအတွက်ကိုပြင်ဆင်ပေးရမလဲလို့မေးတဲ့အချိန်ခါကျတော့အေးကွာတဲ့ငါနားခိုးနေကြနေရာတိုင်းပဲအဲ့နာပဲပြင်ဆင်ပါပေါ့အရှင်မင်းကြီးအဲ့ဒီနေရာကတော့တိပင်ကြီးကပြစ်ချောက်ပင်ကြီးလိုဖြစ်သွားပြီအရေးလည်းမရှိပါဘူးပေါ့ကွာအဲ့ဒီနေရာပဲခင်းနေကြနေရာပဲခင်းပါပေါ့ဆိုတော့အဲ့ဒါနဲ့တည်းတိချောက်ပင်ကြီးအောက်မှာပဲနေတယ်လို့ပဲပေါ့လေတိချောက်ပင်တော့မဟုတ်ဘူးအရွက်တွေကတော့မရှိတော့ဘူးကြွေကျလို့နေခနေကြပြီအဲ့လိုပေါ့လေအဲ့ဒါနဲ့တည်းဒီကူကျဲကျဲတွေတွေခေါင်ခေါင်တွေကူကျဲကျဲကြီးတဲ့မယ်အဲ့ဒါနဲ့တည်းသူလုံးညောင်ဆောင်ကိုယာယီဆံမြန်းတော်အနေနဲ့ဇာနန်းတော်အနေနဲ့တိချောက်ပင်ကြီးအောက်မှာတဲ့အဲ့ဒီကစာတုပြမတာမင်းကြီးကလည်းခင့်ထားတယ်မူကြီးမယတေနာပလီတွေကတော့စစ်သူကြီးတွေကတော့ခလာလန်းကနေပြီးတော့တိပင်အောက်မှာမင်းငွေမှရှိတဲ့တိမင်အောင်မှသူခေါ်ရင်အစင်သက်ဖြစ်အောင်ဆိုပြီးတော့ခိုင်းလို့ရှိရင်အစင်သက်ဖြစ်အောင်အဲဒါရှင်မင်းလိုအပ်တာတွေကိုဖြည့်ဆည်းပေးဖို့ဆိုပြီးတော့မလမ်းမကမှရှိနေတဲ့တိမင်ရဲ့အရေးဒီအောက်ကနေပြီးတော့စောင့်ကြုံနေတယ်စောင့်မျှော်နေတယ်တို့ရှင်မင်းဘယ်လိုနေထားရှိတယ်လဲပေါ့အဲ့တော့ခုနကစာတုမာတဲ့ပြမတာမင်းကြီးဟာခွေးတော်ကတပေါင်းတကူလေဟူဟူတိုက်နေဘူးလေဘူးတွေနဲ့ဖြစ်နေတဲ့အချိန်ပေါ့အဲ့ဒီကနေဘူးကျဲကျဲအဲ့ဒါကိုတစ်ချောက်ပင်ကြီးအောက်လို့အဲ့ဒါတည့်ရမှမရှိတော့တဲ့ဇာတုခေါဏကဒီ
ก็เลยก็ได้ไปเอามาสรุปเลยเนาะตัวนี้ย้อนบอกมาเลี้ยงบิดอนี่เลยเด้เด้นี่บุเจเจอีเอาไปดูเอ๊ะถ้าเกิดการมาดิอายุเนี่ยมันมากจีบอ่ะแล้วอันนี้ก็ตัวนี้ย้อนบอกเลี้ยงยังไงเนี่ยถ้ากูมองดูเลยเดียวโอ้จีจังดีอยู่ดีหายเลยดีอยู่มันไม่ใช่หรอกล่ะจีจังอาซาซงลาลงอาดอเจจีจังการเลย อากงลงไหมอากงลงไหมเป็นลงจบกุ้งมีกาจาดอบอกอากงลงไหมดีด้วยด้วยเนี่ยอากงลงบุญนี่จ้าเลยเป็นลงจบดีบุญนี่จ้าเลยแต่ถ้าลงจะต้องลงอะไรจีไรจะจีไรแดงอะไรแต่แกก็ไปบุบบุบเวสันนี่จ้าเลยมันยังมากูแต่แกบ้าอุยยี่นี่ได้มาเนี่ยละเอ้ดูดีอาจารย์น่ารอดเลยไปแต่ถ้าลงจะต้องลงดูอุยยี่ลงจะเป็นลงอากงลงไหมเสียดูยูไซโอ้ไม่บีดอนนี่จ้าทับกันละ โอ้จีจังซาตุนารงวะชินีเดะวันนี้เดะวันนี้ที่ทุเรศเอ้ดูดีอาจารย์น่ารอดเลยซีซั่นยูไซโอมันนี่เดะที่อยู่ดีนี่เป็นนี่แต่พูดมาไม่ชีรอกูที่อยู่มาไม่ชีรอกูจีจังแล้วถ้ากูมองไปดูดูอันนี้เดะสั้นๆเนี่ยจีจังจีจังจีสารสุดเดียห่าจีจังที่ตะเกียบกูไป อุบัติเหตุก็ขนาดกงบอกอุบัติเหตุก็ผิดเด้เดิมไม่ผิดเด้ขนาดกูดูจุดยาริดออกมาเป็นนิสัยบังกลาลูกทะเลดิบชินเลยทะเลดิบด้วยนี่ละทะเลดิบด้วยนี่ละอะไรด้วยด้วยนี่ได้เสียมีอับดุบาลีพูดอยู่ด้วยนี่น่าท้อนี่อะไรไม่ดี คุยหนูดีกว่าดีน่าท้องนี่อะไรไม่ดีคุยหนูดีกว่าดีคุยเดียวโหดเลยเนี่ยลูกอีสานลมยาลำดีน่าท้องมาเลยเนี่ยแม่เสียอีกเดียวซาดูมาดีกับจะมาดามเองจะมาดามเองซาดูมาดีกับจะมาดามเองเยอะจีบ่าวซาดูมาดีกับจะมาดามเองมาเพีย สาธุมาดีกาสาธุมาดีกาสาธุสวัสดีมาดีกาสุดละสาธุมาดีกาพิมพ์มาดามเนี่ยแล้วพิมพ์มาดามเนี่ยอะไรตัวเบ้บอกเจ้ากูมองจีบีดิบิงกูมองจีได้แต่ถ้าลงจะต้องลงมองนั่งจีได้โอ้กูจริงกามาสุดลุ่ยเนาะอะไรก็ปัจจุบันตัวเจนี่ว่าอะไรเนี่ยดีด้วยอะไรบุญบัติบุญชันดีบุญนี้แต่ทุกอย่างอะไรก็เรื่องสิ่งที่อยู่สังอุโมงค์นี่อะไรก็เรื่อง ได้เป็นนี่โดดดังนี่ค่ะกูไม่ชี้รอบากล่ะแล้วได้แม่ผิดเดียวจุดจุดยาดีตัวมาเลยนี่จะดีเลยสุดลุ่ยโอ้ได้ชี้ผิดเดียวบุกุริกูรอบีที่จะรักสุดเดียดีมันนี่จะเป็นเบสิมโนลูกไอ้ตัวมาบีมาผิดนี่เดียดีอะไรกูไม่มีขนาดกูรู้มาขนาดยานเนี่ยตัวไหนเดียยานเนี่ยตัวมีการจะรู้บ้านตัวไหนเดียพามาช่วยเลยเดียโอ้ที่จะที่จะบอกแต่เลยหลังกูชอบไล การเดินไปงมมอดีไรอะไรกูอะไรหูดอดีดองนี่จีไรมีมีขนาดกูเซนิบิกาจารอดีการเดินตัวน้องยองซองบอกอันนี้บิดอดีการเดินเซนบิดอดีน่าชอบไรตัวน้องยองซองบอกกูทันไรการเดินตัวน้องยองซองมันแบบเป็นหลังไรบ่เลยการเนี้ยแบบอุบัติหน้าเรียดีกว่าพามาเซนยันนี่แหละแต่เราพูดด้วยด้วยดีแต่เราอะไรก็สะดุ้งมาดีกับยมดามมินิฮะเพียร์เพียร์เดบิวต์ยาล้านจีเมสุเย โอ้ทุ่มเป็นยังกี่จังแต่เราเนี่ยเนี่ยบูเจเจอีเดียไม่เอ็นี่เลยนั่งเช่าเดียร์ไทยนี่เลยเนาะเลี้ยงยันเนี่ยบอกโอ้งั้นดูเสียงเป็นยังสิมาเกาหลีลาบอกด้วยที่เสียงเป็นมาบอกเอลูเบ้บอกอุบัติหน้าดีอะไรอะไรอาพามาบอกมีอะไรเลยกี่จังเดินแบบพี่เด็กที่ดีอะไรตัวมาเลยเว้ยนี่จะดีเลยสุดได้ชีพี่เด็กเทียบพี่เด็กบุกุรีตานามากี่จังรักสุดได้ดีอะไรเบ้ไม่ มาเลยมันนี่เสพชีบาลีมาเลยบอกแต่สารมาดานะสุดท้ายสาดีเดียสาดีอาพารีเดียมาดานาเดียดีอะไรพี่เลยแม่บอกการนี้แบบพามาเซนยินดีรับยาไอ้ดอกเลยแบบพูดเรื่องกูดินยาลีเลยจะลุกย้อนหน้าบอกไอ้ดอกที่อุบะเบซันดาสุดท้ายชี้เสียดีอะไรดีน่าชกกูชกมาเลยมาชกพันนี่เลยยันดันทารุไม่ยาวยันดันทารุไม่ยาวบอก เอลูยานเอลูดีอาเบ่บอก
အဲ့ဒါမှာခုနသရုမာရိကယမတာမင်းကြီးဟာလေအဖန်ပန်းဝိပဿနာတရားတွေကိုဆင်ခြင်ရပွားများရင်နဲ့ဩကြည်စံကြည်စံအပြင်ကဘိဓာတရားတွေမှာဘိဓာယုံနာတရားတွေမှာတိစ္ဆတာမဟုတ်ဘူးယုတ်တရားတွေမှာတိစ္ဆတာမဟုတ်ဘူးတိစ္ဆတာမှာရှိနေတဲ့ဒီယုတ်ဒီနာနေလည်းပဲဒီစကားဆိုတဲ့တရားတွေကနှိစ္စပါကလားလို့အပမံခန္ဓာကိုယ်မှာဝိပဿနာတရားတွေတင်စားပြီးကြည့်လိုက်တဲ့အချိန်ခါမှာအဲခုနကခုနလျှောင်းရင်းတာလျင်သူကဝိပဿနာတရားတွေဆင်ခြင်လိုက်တဲ့အချိန်ခါမှာခုနသာဓုကမာတိကဇေမတံမိဟာသောတပတိမေသောတပတိဖို့သက္ကရာဂามိမေသက္ကရာဂามိဖို့အနာဂามိမေအနာဂามိဖို့အရတ္တမေအရတ္တဖို့ဆိုပြီးတော့အရိကမလေးပါးကိုလေးပါးကိုအကုသိုလ်မချဘဲနဲ့ကိုရှားသွားခဲ့တယ်တဲ့ရှားသွားခဲ့ပြီကကျတော့အဲ့ဒါနဲ့တည်းပိဿုခန္ဓာဉာဏ်ဉာဏ်ဉာဏ်ချင်းပိဿုခန္ဓာဉာဏ်ဉာဏ်ချင်းတော့သူဟာအချိန်အားကာလကဘယ်လောက်ရောက်သွားကြလဲလို့ဆိုတော့ညနေ9နာရီ6နာရီဒီဘက်ဖြစ်သွားခဲ့ပြီ9နာရီပြည့်ရောဖြစ်သွားခဲ့ပြီပေါ့အဲ့ဒါနဲ့တည်းနန်းတော်ကိုပြန်ရင်ရောက်လာပြီဖြစ်လို့မူကြီးမယားဒီနာပရိဒီယာနေ့တော့လာရောက်ဒါနဲ့ဟုတ်ပြန်လျှောက်ထားတယ်အရှင်မင်းကြီးနန်းတော်ကိုပြန်ဖို့ရန်အချိန်ခါအချိန်တင်ပြန်มาပြီဗျာလို့လျှောက်ထားတော့အဲအရှင်မင်းကြီးဘယ်ဟုတ်လို့တော့ပေါ့ဘုရားအရှင်မင်းကြီးလည်းပေါ့ဆိုတော့မူကြီးမယားဒီနာပရိဒီယာလည်းလက်ဥချင်းဖို့ရှိကုန်ရင်လားနေပြီးတော့တန်တော်ဥဒင်ရနေပြီးတော့ကိုယ်ကမကြီးတွေကိုလှည့်ဆောင်ကြည့်လိုက်တယ်ပေါ့လေလှည့်ဆောင်ကြည့်လိုက်တဲ့အချိန်အသေးပြေတော့တို့ရှင်မယင်တော့ဘုရားရှင်မယင်လဲလို့ပြောလိုက်တော့ဆိုပါကြတော့အင်းစိတ်မှကောင်းသေးရဲ့လားပေါ့လေဒီလိုအသေးပဲပေါ့အဲ့ဒါနဲ့တန်တော်ဥဒင်ထဲမှာမကြီးကဆက်ပြီးတော့လျှောက်တယ်အရှင်မင်းကြီးအရှင်မင်းမဟုတ်လို့ရှိရင်ဘာပါလိမ့်ဖေဟာပေါ့အေးတဲ့ငါရှင်မယင်မဟုတ်တော့ဘူးတဲ့ရှင်မုန်းရင်ဘာပါလိမ့်ဖေဟာပေါ့ဒီငါတဲ့ပိစိကဗုဒ္ဓဖြစ်သွားပြီတဲ့ခွေးတို့ဒီဘက်ဒီဘာဖြစ်သွားပြီတဲ့ဒီကဗုဒ္ဓဒီကဗုဒ္ဓဖြစ်သွားပိစိကဗုဒ္ဓဖြစ်သွားပြီတဲ့ဟောအရှင်မင်းကြီးကျွန်တော်မျိုးတို့ကြားဘူးသားတော့ပိစိကဗုဒ္ဓဆိုလို့ရှိရင်လည်းပဲဂတုံးနဲ့ဖန်ရည်စွန်းသောသင်္ကန်းနဲ့တပည့်သင်္ကန်းနေလို့ကြားဘူးပါတယ်ဒါကြောင့်အရှင်မင်းကြီးရတို့ကနန်းဝန်နန်းစာတွေနဲ့ဘယ်လိုဘယ်ကဲ့သို့ရှင်မင်းငါတယ်ပိစိကဗုဒ္ဓဖြစ်ရမှာလေဗျာလို့ပြောလိုက်တဲ့အချိန်ကမှာဥကောင်းတော်ကိုနောက်ကနေရှေ့ရနေပြီးတော့နောက်ကိုလက်တော်နဲ့သုံးသပ်လိုက်တဲ့အချိန်ခါမှာပင်လေခုနကသာတုမာတိကဗြဟ္မတမင်းကြီးဟာသာတုမာတိကပိစိကဗုဒ္ဓဖြစ်သွားခဲ့တယ်တဲ့။ဗိစိကဗုဒ္ဓတဲ့သာတုမာတိကဗြဟ္မတမင်းပိစိကဗုဒ္ဓပါဗျာ။သာတုသာမာတိတုကမာတိကသာဓုမာတိကပိစိကဗုဒ္ဓတဲ့အဲ့တော့ကတိပင်အောင်မှာကတိပင်အောင်မှာပိစိကဗုဒ္ဓဖြစ်လို့ကောဝိလာရပိစိကဗုဒ္ဓလို့လည်းတာမန္တာတင်သေးတယ်ကောဝိလာရလာကြီးနဲ့တွေးတို့ကကြီးချာကောဝါလုံးတဲ့ဝိလာကြီးရေးချာလာဇာကောက်ရေးချာလာဇာကောက်ရေးချာရဇာကောက်ရေးချာရကောဝိလာရပိစိကဗုဒ္ဓလို့လည်းပဲခေါ်ဆိုသေးတယ်တဲ့အဲ့တော့မှဥက္ကောင်းတော်ကိုလက်တော်နဲ့သုံးသပ်လိုက်တဲ့အချိန်ကမှာဝါ60ရာမထေကြီးခဲ့သူဖြစ်သွားခဲ့ပြီတဲ့အဲ့တော့လည်းပဲအဲ့လိုဖြစ်သွားတဲ့အချိန်ကမှာမူကြီးမယာတိနာပရိဒေကလည်းချီးမှုရှိခုပြီးတော့ရှင်ဘုရားအဘယ်ကဲ့သို့သောတရားတွေကိုရှုစဉ်ခြင်းပြီးကကြတော့ရှင်ဘုရားဒီပစ္စည်းကဘုရားဖြစ်ရတယ်လေလို့မင်းများလျှောက်ထားတဲ့အခါမှာအော်တဲ့အမတ်ညာတို့တဲ့ဒကာတော်များတို့ကြည်စံနဲ့တင်းတို့တွေ့ရတဲ့ဒီကတိပင်ကြီးဟာလေငါအစားဆုံးလာတော့တော့ဖြင့်တပင်လုံးနဲ့ပင်လုံးကြုတ်ပွေပြီးကကြတော့နီနီထွေထွေတွေနဲ့နီနီရဲရဲတွေနဲ့ပင်လုံးကြုတ်ပွေနေကြတဲ့ဒေါ်တန်းဒေါ်နိုင်မှာကတိပင်ကြီးဟာလေအကုန်လုံးပင်လုံးကြုတ်ပွေနေကြတယ်တဲ့ပင်နဲ့ပင်နဲ့သူ့ပွင့်နဲ့သူ့ပွင့်နဲ့သူ့အပွင့်နေတဲ့အကုန်လုံးပဲပင်လုံးကြုတ်ပွေနေကြတယ်အေးငါတဲ့ဒုတိယကျင်လာတဲ့ခါကျတော့လည်းပဲမြတ်ကပ္ပရာကြီးအုပ်လွှမ်းထားသလိုအုပ်ဆိုင်ထားသလိုဘာမဟုတ်တာလို့မဟုတ်တာလို့ပဲတတော်လုံးတတော်လုံးတူရံလုံးနဲ့စိတ်ဆူယူဆိုင်အိုးမန့်ပြီးတော့နေတာလေမကြီးများတို့အဲ့ဒီကစိတ်နှဆူပြင်းနေတဲ့တိရွက်တွေတိခက်တွေဟာလည်းယနေ့အချိန်မရှိတော့ဘူးအဲ့ဒီကရောဝါးတွေဟာလည်းအရွက်တွေဟာလည်းစိတ်ဆူညူမိုင်းနေတဲ့ညကပလာကြီးတို့ဆိုးထားတဲ့တိရွက်တွေဟာဒီနေ့ရောရောဝါးတွေဖြစ်ပြီးကြတဲ့အကုန်လုံးမိခကြွကြွသွားခဲ့ကြပြီအဲ့လိုပဲတဲ့
အဲတို့ရခန္ဓာကိုယ်တင်တို့ရခန္ဓာကိုယ်မှာရှိနေတဲ့ယုံနာတ္တမှာသင်္ခါရတရားတွေကလည်းပဲတစ်ဖြတ်ဖြတ်တလက်လက်နဲ့အသာအချိန်မရွေးအချိန်မရွေးကိုပဲအချိန်တိုင်းအချိန်တိုင်းပူနာနေကြတာတဲ့အဲသေမင်းစီတို့ခုံမောင်းနေကြတာတဲ့ဒါကြောင့်မလို့တင်တို့လည်းပဲအဲ့ဒါကူတင်တို့လည်းပဲတင်တို့တိုင်းပြည်ကိုသွားပြီးကြတော့၅ဘတ်တိလာနဲ့အုပ်ချုပ်ကြ gain ငါတော့ဖြင့်ပိစိကဗုဒ္ဓတွေစံမြန်းရာဖြစ်တဲ့အဲ့ဒါကနမရဏတောင်သူငါတို့ကြွသွားတော့မယ်ငါကြွသွားတော့မယ်အလုံးသောပုဂ္ဂိုလ်တွေတင်းတို့ဟာလည်းနန်းတော်ကိုပြန်ကြငါးဘာတိလနဲ့ညီအုပ်ချုပ်ကြပြီတော့လို့ဆိုပြီးကကြတော့မှခန္ဓာကသူ့ရဲ့အမတ်များအပေါင်းတကယ်တပည့်တကာအမတ်အပေါင်းတို့ကိုငါးဘာတိလတရားတို့ဖြင့်နေနိုင်ကြဖို့လို့အတွက်သူတို့ကောင်းတရားတွေနဲ့နေနိုင်ကြဖို့လို့အတွက်ဆိုပြီးကကြတော့တခါတည်းသူသင်ပြတာဩဝါဒပေးဩဝါဒတရားချင်းမြင်ပြီးကကြတော့မှတပည့်သင်္ကန်းကိုယုံလျက်ဒီသဘိကကြတော့ကောင်းကင်ဖြည့်ဖြင့်တခါတည်းဂန္ဓမာနတောင်တို့တခါတည်းခန္ဓာကအမကြီးများရဲ့မျက်မှောက်မှာစိတ်သူကြီးများရဲ့မျက်မှောက်မှာပရိသတ်လေးပါးရဲ့မျက်မှောက်မှာကောင်းကင်ဖြည့်နဲ့ကြွသွားခဲ့တယ်တဲ့အမကြီးများရောစိတ်သူကြီးများရောမူကြီးမယာတင်နာပရိသေများရောအကုန်လုံးစင်တတ်မြင်တတ်ကြည်တတ်တရားပုဂ္ဂိုလ်တွေလည်းပဲအကုန်လုံးလက်အုပ်ချီမှုရှိခိုးပြီးကြတော့သူတို့ခါတည်းအကုန်လုံးကျန်ရစ်ခဲ့ကြတယ်တဲ့ဗျာအဲ့လိုတွေရှိတယ်ဒါကြောင့်မလို့ခွန်ကြီးတို့ဒီဥပပိစန္ဒတရားတွေခါတယ်ခုနပြောသလိုပဲအဲဒီဟာဒီတရားတွေဟာအဖြစ်ရှိရင်ချုပ်ရှိမယ်တဲ့အဖြစ်ရှိရင်ပါပါလေချုပ်ရှိပါဖြစ်ရှိရင်ချုပ်ရှိမယ်ဒီမကြီးတို့ချုပ်တော့ဟိုခွန်ကြီးတပါးတို့တော့ပြောနေတော့ကိုတော့ဝိပဿနာတရားဟောမယ်ဆိုရင်ရိတ်တာဟောသွားဟောလို့တော့ပြောနေတော့ဟာလားကိုယ်ကဝိပဿနာတရားစာတင်စာတင်စာမတင်ဆိုတော့ဝိပဿနာတရားဟောမဆိုရိတ်တာသွားဟောလို့ပြောတာရှိသေးတယ်ဗျာဟုတ်လားအဲဖုန်းကြီးတို့ဒီဘက်ဒီဒီမဲ့ကိုဖြစ်ဆဲဒီချုပ်လက်တန်ရတာလေးကိုပြောနေတာပါပါလေးဗျာဖြစ်ဆဲဒီချုပ်လက်တန်ရအဘိဆိုင်ရဆိုင်ရဖြစ်ဆဲဒီချုပ်လက်တန်ရနေတယ်ဆိုတဲ့အကြောင်းကိုပြောပြတာအဲဖုန်းကြီးဘယ်လိုရောက်နေလဲလို့တော့ပေါင်းမလဲနဲ့လေဟုတ်လားဖွင့်ရတဲ့တပည့်တွေလည်းပဲတရားပုဒ်တရတွေရပါစီတော့ဆိုပြီးကြတယ်ဖွင့်ရကူအဲပြောဖို့လို့တော့မစင်သားပါဘူးဂျုံသားနဲ့ကူပြန်ပြောလိုက်တာဟုတ်လားတင်ပါဗျာငါဗျာကိုင်းဖွင့်တို့မနေ့တော့ဟောခဲ့တာပြောခဲ့တာဒီပြန်ပြောမယ်ယတရူပခန္ဓာနိရောဇိတ်တိဆိုလို့ရှိရင်ယူဘခန္ဓာချုပ်တဲ့တန်ကဆိုတော့ကပြောခဲ့တယ်လို့အောက်မှာလည်းရေးထားတယ်လို့နံပါတ်1နဲ့နံပါတ်2ကပြဇောကရဥရိယပြီးတတဝိရဏခန္ဓာနိရောဇေတ္တိကနံပါတ်3ရဲ့စနှလုံးမှာတပါကုံရတော့နုလောမမှာအာမန္တာအာမန္တာကိုတစ်ကိုကောက်တဲ့အခါမှာပြေသောကာရဘုံနဲ့နောင်ချုပ်ပြန်ကောင်းတော်လို့ဆိုမှနှစ်သုံးကပြေသောကာရဥပမာဖြစ်လို့ချုပ်ဆိုတဲ့ချုပ်ပြန်လို့သုံးရမယ်ချုပ်ပြန်ဆိုလို့သုံးလိုက်ခြင်းအဖြစ်နှစ်သုံးကပြေသောကာရဥပါသွားမယ်ပေါ့ဖြစ်ဆိုရင်သူမပါတော့ဘူးဒီလိုသဘောပေါက်ပေါ့ယတဝပါဏဝရဏခန္ဓာနိရောဇေတ္တိဆိုရင်နံပါတ်3ကစံနှလုံးမှာတပါအကုန်ရနေပြီတတရူပခန္ဓာဥပ္ပိစိတ်နိရောဇေတ္တိလားဆိုလို့ရှိရင်နံပါတ်3ကအရူပဥနဲ့နံပါတ်2ကအရူပအချင်းချင်းဥနှလုံးကိုပိစိမဘူဤကဏံအရူပံဥပပိစ္ဆန္ဒနံအဲ့တော့2ကစံနှလုံးကိုယေဇာအရူပဥပပ္ပစေတောပရိနိဗ္ဗာယေတံဒေသသောဒါနာဒေသဝရဏခန္တော်နိရောဇေတိနောဇဒေသရူပခန္တော်နိရောဇေတိနဖယတော်ထုံဇန္တံဣရိတံဒေသဝေနခန္တော်ဇနိရောဇေတိရူပခန္တော်ဇနုပိယနိရောဇေတိပရိလောမပုဇဏေတိုင်းထံဘုရေယာကနံပါတ်3ကအရူပဥကိုထောက်တာနံပါတ်3ကအရူပဥကိုထောက်တာပရိလောမပုဇဏေတိုင်းထံဘုရေယာကအရူပပရိသန္တိလေးကိုသရေတိန်တိန်သာသောကမ္မဒေသာတွေဥပါရဏသမင်ကူဆိုတာပြိတိမဘူကအရုပဥပပုဇ္ဇန္တဖြစ်တော့အဘဒံပုဂ္ဂိုလ်3ယောက်ဆိုတော့မှနံပါတ်2ကကာမောဒရစအဲပြိတိမဘူကပိသောကတာစကိုကောက်မယ်အဲ့ဒါထောက်တာကာမတုရိခုနဘောသူပကိဏတောင်းသောယူဝါဒရကိုကိုမှအောမက်ကိုရယူအိဘဘုံတို့ဖြစ်ပြိနေပါပြည့်ပြည့်တန်သောပိသောကတာစွန်တဖြစ်သောအဘဒံပုဂ္ဂိုလ်3ယောက်နောက်အချင်းချင်းအရုပအချင်းချင်းကောက်အရူပဘုံချင်းချင်းဖြစ်ပရိနိဗ္ဗာန်ပြည့်တဲ့တန်သောအရူပဥပပိစ္ဆန္ဒသောတဖြစ်သောအဘဒံပုဂ္ဂိုလ်3ယောက်ရည်ဒီတစ်ဖက်ရမှာပြိပုဒ်သူစဉ်ဝင်နေတဲ့နေရာမရှိဘူးလို့မှတ်သားခဲ့ပေါ့ဟောပြီးနှစ်ဖက်ရကိုကောက်မယ်တိကိုကောက်တဲ့ခါမှာပိသောကာရဘုံနဲ့နှောင်းချုပ်ပြန်ကောင်းသောလို့ဆိုရပါလိမ့်မယ်ပိသောကာရဘုံနဲ့နှောင်းချုပ်ပြန်ကောင်းသော
In the Ogara Uba business on that is the Buddhist and Boguria, Ogram Bogotoya. Adinyanda Aruba Uba business on that is the Dubiti, Dubiti and Boguria, Nandayaga, now the Yai, the Buzoya Valley, may Bob. Hobby Adigas, I got a Daniela Buzogia on Bob. Timothy Yanta Rube Candon. Nirose de Tata with a neck and on Nirose de Amanda Yatawapa now with a neck and on Nirose de Tata Rubek and on Nirose de Didi Isima Bawitane Aruben Ubabizandane Yisa Aruben Ubabize de Wabarini Ben Yetan Didi then someone done and then. With a neck and or Nirose daddy, Nosa di, then Rubek and or Nirose daddy. Ideri then di, then with a neck and or son, Nirose daddy, Rubek and or son, Nirose daddy. Petiloma, Anuloma bosa night. Petiloma, a pagawam lapia, Anuloma waga. Come, get the look up. The mafia. Diloma bosa night, then he can boy a yaga. Aruba, but did any legu sit there, they think that do eat. Oh, but they cannot the mingi who so at door. You see, my bowita, Aruba, Uba bis and tapito, I'll pull a temple go do ya. Your yes, Aruba, Nicoca. Kama tu ke ti kwane bo, tu ba ke na tai aung do, ruba wa sara ko bo ma, au me ko ya yui, a ruba bong do ti yui, peri ni ben du le ten do, din sa wo ka ra, sa wong ta ti do, au pe le ten po ku do yao, a ruba bong chin chin ti yui, peri ni ben du le ten do, uba bi zhen da, sa wong ta ti do, au pe le ten po ku do yao ya yi, na pe ya, Napayaga, Chopian Gampa. In Sawakara Bo Nai, now Chopian Gando. In Sawakara, Ubabis and Dan, someone Dati, Do, Budu Zimboguli, Yao, Alpala Temple Gudo, Yao. Adinya da Aruba, Ubabis and Dan, someone Dati, Do. To get the Ahe, Di, He, Budu Zimboguli, Ya, E, Dandayaga, now Daya, E. A new law, ma, lagang nao ta ya yi. Biba, yeah? Hello, nabati go jime bo. Nabati ka punito piso kata pune nao pshibyan kong su ni aliya. Hello, pshibyan su ni aliya. Oka tung li da bito punito cho su ni gali yi bo. Hello, liya niro ta bo. Nao zero lewe, di piso kata usa ye di nyapa pina liya li dong bo. Now, Aruba, ye, Usaye, never got lunited with deep boobo. And the entire Usa be a doobo. Do ye, take a deep boo ye, Pizogara be at a boo lay ye, apa dombo. The Yavian lay dombo. Aluline, Madatame body. And a point of Aruba, Namadic Pizogara won an option biancondo, no chobiancondo, Aruba u saga. The Kama go up Yana Mamadu, the Mabonga Ria, or Yama sent you to the Dame, but the Buddhism may yard. The Mabonga Ria, the Guru Yuba Bone changing, Aruba Bone changing to a ma, pretty done in the go up in all Bongo, Layotunga, Machibu. I didn't daga leve, Kamago, Kamaga, didn't dago duade, Kama Bondali and Bianare. Not a copy and Yome. I didn't daga the Bawaga, Pongo. You buy a lead in Dagumadwana, you buy Chenya lead in Dagumadwana and boo. Are you buy lead in Dagumadwana and boo? Kama bed in Dagudwana and eh. Adi bumbo, adia, din daboa, Kabangaya, silu, Bianlaya, Biando, leve, Kama bumbu dale, eh, Bianlade, Pajamano do, Dwanawada, a dear Buddhist in a dwarebo. Who your dot, look at the eye today. I look you of Bianya door, greedy Bugupia, the bo. Ajamano de me. ที่อาจารย์ไม่เอาดูน้องพี่แม่บุกเข้าลงมือไปดูดูดีบุตรเสียงก็อะไรอายุบาลเลยไปดีบุตรเสียงไหมก็อะไรบ่แต่จำเราดึงได้อายุบาลอุบาสิตานั้นส่งได้เพียงตัวดูดีอาเหตุดีบุตรเสียงบุกเลยยาอีลุลุสวาเลยบ่พอเบียร์อะไรก็เสียงเนี่ยอารมณ์ดีไปดีดีรูปขันน้ำมือเรียนเนี่ยขันน้ำมือเรียนเนี่ยนั่นเลย
ခက်တဲ့သဘောရှိတယ်။ဒါကြောင့်မလို့ခွင့်တို့ဒီညံတဲ့မယ်အာယုံတဲ့မယ်ပြည့်ပြည့်ထင်တဲ့သိရှင်ထားရမယ်။ဇယားနဲ့ရအောင်ကြိုးစားရမယ်။ခုနပြောသလိုပဲယူပခန္ဓာချုပ်ရတန်ကတည့်အပြင်နှစ်သုံးကပြဇောကတာဥလဲရမယ်။အဲ့ဒါပြဇောကတာချုပ်လို့အဲ့ဒီယူပခန္ဓာချုပ်ရတန်ရသမျှတွေဟာဝိညာဉ်ခန္ဓာလည်းချုပ်ရတန်ဖြစ်တဲ့အတွက်ကြောင့်မလို့။အာဖုံးဖုံးတို့အဲ့ဒါပြဇောကတာဝိညာဉ်တော်ချုပ်ပြန်ကောင်းတော်လို့သုံးရတာကနှစ်သုံးကပြဇောကတာဥပါပါဝင်စီခြင်းလို့အဲ့လိုချုပ်ပြန်ကောင်းလို့ဆိုရတယ်ချွတ်ကြံကောင်းလို့ဆိုရတာတကယ်တော့အဲ့ဒီချွတ်ကြံကောင်းရဲ့အဓိကအချက်ကပြိဿုက္ခာရနှစ်သုံးကိုပါဝင်စဉ်ပြိဿုက္ခာရနဲ့အဓိကဆိုင်တယ်လို့တော့ပြောလို့ရတယ်ပေါ့လေအဲ့လိုပြောရမယ်ပေါ့ဟုတ်ပြီအဲ့လိုဆိုလို့ရှိရင်ဒေါက်တာနင်းလျာပဲပြန်ပြီးတော့ပူဇော်ကြည့်အောင်ပါဗျာနှစ်ခေါက်ပူဇော်ရတာပေါ့လေဒီဥစ္စာနည်းနည်းလေးခက်တော့ခွန်ကြီးတို့မလေးကလည်းအကျဉ်းချင်းပြောခဲ့တယ်အာယုန်မြစ်တွေလည်းထင်အောင်ပေါ့ဒီပရိလောမမှာဆိုရင်တော့နံပါတ်3ကအရူပဥနဲ့နံပါတ်နိကအရူပအချင်းချင်းဥနှလုံးပေါင်းပြီးတော့ပစ္စည်းမဘူဤကာနာအရူပနာလို့ဆိုပြီးကကျွန်တော်မှခွင်တို့ဘယ်ဘက်ကအဲ့ဒါလက်ညှိုးကဘယ်ဘက်ကလက်ညှိုးကနံပါတ်3ကအရူပဥထောက်တာအဲ့ဒါလက်ခလေကအဲဘယ်ဘက်ကလက်ခလေကနံပါတ်2ကအရူပဥအရူပအချင်းချင်းဥကိုထောက်တာဒါကိုပစ္စည်းမဘူဤကာနာအရူပနာလို့ထုံးမယ်နောက်သောတကိုတော့ရေးစားအထက်ကဒီနံပါတ်2ကသောတနှလုံးကိုတော့จิตสัอรูปังอุปปิสิทธิโตอปรินิพพายิตานิเตตาสันดานานลุทุบออกได้ป่ะทุบออกได้ก็တော့ปุถุอเสนไนก็ได้นัมเบอร์3ก็อรูปอุโกก็นัมเบอร์2ก็ปิสโสกาละสะโกก็ပြီးတော့อัจฉิญอรูปကိုอุสะโกก็มั้ยป่ะไอ้ก็ได้ในเพศอย่างจ้ะတော့ปิสโสกาละวนเนี่ยน้องชุบเปลี่ยนกองสว่าได้ပြောมั้ยไกลถ้าซะรู้ฉิงดิเสียกูตาพี่ด้วยตะเวะดิជីပြီးတော့ซูนายก้าวไหนเอาเลี้ยงจินจ๋ามั้ยไกลถ้าจ้องไม่รู้ဒေါက်တာနင်းလေးကနောက်ထပ်တစ်ပတ်နောက်တစ်ခေါက်ကိုကြည်အောင်ညက်အောင်ပူဇော်ကြည်အောင်ပေါ့ကျမပြန်ယန္တာရူပခန္ဓာနိရောဇိတ္တိတန္တာဝေဒနာခန္ဓာနိရောဇိတ္တိတိအာမန္တာယတဝါပါနာဝေဒနာခန္ဓာနိရောဇိတ္တိတန္တာရူပခန္ဓာနိရောဇိတ္တိတိပစ္စည်းမဘဝိကာနံအရူပံဥပပိစိတ်ឧបាពិសន្តានេយិសអរូបံឧបាពិសិតេវံបរិនិព្វានយិតံទីទីតံសវន្តានេទីតံវេទនេខន្ធោនិរោសិតេទីណោសាទីតံរូបេខន្ធោនិរោសិតេទីឥតរីតံទីតံវេទនេខន្ធោសានិរោសិតេទីរូបេខន្ធោសានិរោសិតេទីပတိလောမပု္ပ္ပာ၌တဏိဌံပုဟိအယံကအရူပပတိတဏိလေးခုစေတသိက်တိန်သာတို့ဤဥပ္ပံဒေခနာတမင်ကြီးဟုဆိုအပ်သောပစ္စည်းမဘဝိကအရူပဥပပိစံတာဖြစ်သောအောက်ဖလက်ထံပုဂ္ဂိုလ်၃ယောက်နောက်နံပါတ်၂ကကာမတုကတိ9ဘုံသူပါဂိဏတိုင်အောင်သောရူပဝဆရ9ဘုံမှအောက်မဲ့9ရာ၍အရူပဘုံတို့ဖြစ်၍ပရိနိဗ္ဗာန်ပြုလက်တန်သောပင်စဝောကာရာသဝန္တဖြစ်သောအောက်ဖလက်ထံပုဂ္ဂိုလ်၃ယောက်အရူပဘုံချင်းချင်းဖြစ်၍ပရိနိဗ္ဗာန်ပြုလက်တန်သောအရူပဥပပိစံတာသဝန္တဖြစ်သောအောက်ဖလက်ထံပုဂ္ဂိုလ်၃ယောက်ယာဤနှစ်ဖဲယနှစ်ဖဲယကချုပ်ပြန်ကပင်စဝောကာရဘုံ၌နောင်ထုတ်ပြန်ကောင်းသောပင်စဝောကာရဥပပိစံတာသဝန္တဖြစ်သောပုထုဇဉ်ပုဂ္ဂိုလ်၄ယောက်အောက်ဖလက်ထံပုဂ္ဂိုလ်၃ယောက်အတိညာတအရူပဥပပိစံတာသဝန္တဖြစ်သောသူကတိအာဟိတိဟိပုထုဇဉ်ပုဂ္ဂိုလ်၄ယောက်ဤတန်တရာကနောက်တရာဤအနုလောမ၎င်းနောက်တရာဤဒီပါပြီခင်ဗျာအဘိဓာတာမိမိကလည်းနှစ်ခေါက်ကိုပူဇော်ကြည့်မယ်ပေါ့အဲပစ္စနိကတော့ခွေးတို့နံပါတ်3ကစွန်တာနှလုံးကြံတယ်လို့လှမ်းပြီးတော့မျောထားခဲ့ပေါ့လေဒီမှာပြန်ဇတာရူပခန္ဓာနိရောဇိတ္တိတတဝိရဏခန္ဓာနိရောဇိတ္တိတိအာမန္တာယတဝါပနာဝိရဏခန္ဓာနိရောဇိတ္တိတတရူပခန္ဓာနိရောဇိတ္တိတိပစ္စည်းမဘူဝိကာနံအရူပံဥပပိစံတာနံ
Jisa arupa upapisaita vapareneva yaitanti tetan sawantana tetan viranekhando nirozaitati nosa tetan rupekhando nirozaitati idareta tetan viranekhanosa nirozaitati rupekhanosa nirozaitati patiloma posa nai tanitan boyi ayaga pisima arupa usuro Pisima mo arupa patitane legu sita te taitaro e oba dekanatame giusu ato. Pisima bawika arupa upa pisanta pieto. Obala tempo go tong ya. No, no money put here. Kama tu gedi kone bon tuba kena tai ondo. Rupa wasara kubo ma. Aumeku ya ye. Arupa bondo pi ye. Parene bambuletando. Yisawakara sawanta pieto apala tampo go tong yao. Now, arupa bong achin chin pie yue. Paranebhan piule tando arupa upapisanta sawanta pieto apala tampo go tong yao ya yi. Napeyaga, jibe tikweka. Yisawakara bong nai nao chokpian kando. Yisawakara upapisanta sawanta pieto. Putu Zimpo go lea, Avalatampo go tong ya. Now, Athenyata, Arupa, Upapisanta, so on da pieto, to get the ahe, de putu zen lea e, taneyaga, nauta ya e, and new law ma lagong nauta ya e. Right, yeah. I'm not a cobbles of all. Yata rupe kando niroze tati tata virane kando niroze tati ti amanda yata wapana virane kando niroze tati tata rupe kando niroze tati ti jisima bhuvikana arupa upabhisandana jisa arupa upabhisaita vaparinibha yaitanti tetan sawantana Tetan virane kando niroze tati nosa tetan rupe kando niroze tati idaretan tetan virane kanosa niroze tati rupe kanosa niroze tati patiloma posa nai tanitan boyi ayaga arupa patitane legu sitate taintaro i Obadekanatamingi usu ato, pisima bawika, arupa, upapisanta pieto, apala tempo go tong ya, namani equetia. Kama tu gedi kone bon, tuba kena te ondo, rupa wasara go bonga, aumeku ya yi, arupa bondo pi yi, parene bampule tando, yisawa kara, sawanta pieto, apala tempo go tong ya. Arupa bong chin chin pi yue, parene bambu le tando. Arupa, so upapisanta, so wanta pieto. Apala tempo go tong yao ya yi. No, napeyaga, tikwe, tikwega. Jisawakara bong nai nao chokpian gondo. Jisawakara, upapisanta, so wanta pieto. Putu simpo go le yao. Apala tempo go tong yao. Atenyata, arupa, upapisanta, sawanta pieto, tukedi ahe, tihe putu zempo go leya e, tandayaga, nauta ya e, nulo ma lagao nauta ya e. Ibai pomo. Ara pomo, di nulo nulo ma amanda so yen bitane ma, bidi lo ma amanda pia lepo, ta dia chan lo bo. Ara nulo, ปริโลมัตเผยอะไรปิสณิจาลุษิญอนุโลมัตเผยอาภิเษกมั้ยอนุโลมมาโหวิจันตเตียที่ปิสณิเนี่ยเผยอาภิเษกมั้ยสรุปอคุณน่ะก็ปริโลมมามาปิสิมาภูกานะอรูปังอุปปัสสะฐานะเยยิสสะอรูปังอุปปัสสะฐิตัวปริณิพพานะเยตันติเตตังสวนนานะเตตังโลกะอนุโลมัตเผยอาภิเษกพี่รอเนี่ยพะยะก็นัมเบอร์ 3 ก็สุดิติฏฐะตะหลุก็โหปริปริตันติฏฐะตะหลุก็ก็เลยเว้ยอะนี่ปรินิพพานะก็ก็เลยสุดิเนี่ยทีนี้ก็สานะลงก็ติยสุดิติฏฐะตะบ่ทีนี้ก็อุณณะลงก็ปริปริตันติฏฐะตะหบก็สานะลงก็ติยสุดิติฏฐะตะบ่ถ้าอย่างติยสุดิติฏฐะตะสิริติปิสาเต็งตา
အစနလောကံပဇာယုတ်တွေပြင်ကတမေကူဆိုတော့စတောကာရပြေသောကာရပြိဋိဘန္တာဖြစ်တော်ရတ္တဗလံပုဂ္ဂိုလ်ယာဤလို့အဲဒီလိုဆိုကြခေါ်ရမယ်ပေါ့ဟုတ်ပြီဒေါတာမိမိကပဲအဲဒီကောက်စားကိုပြည့်စနေကိုပူဇော်ကြည့်အောင်ပေါ့ Yata rupe kando na niroze tati tata virane kando na niroze tati ti pisima bhuvika na arupa upabhisanta na yesa arupa upabhisaita vaparine vayeta ti tetan savanta na tetan rupe kando na niroze tati nosa tetan virane kando na niroze tati parine vanta na tetan Rupa kano sa na niroze tati, virane kano sa na niroze tati. Yata wapa na virane kando na niroze tati. Tata rupa kando na niroze tati ti amanda. Anuloma po sa na itane tempo yi ayaga. Arupa pritande legu sedate tentaro I obadekna tamingi usu ato. Isima bhavika arupa upapisanta pieto apalatan pogo to ya nikweka kama tugeri kunebo tuba keina tai ando rupa wasra kubo ma aume ko ya yue arupa bondo pi yue parene ban piuletan do isawo kara sawanta pieto apalatan pogo to ya arupa bong chinchin pi yue parene ban piuletan do Arupa upapisanta sawanta pieto apalatan pogo tongyao ya I na prene banta ga na peya ga tihe su ti te rata se te te piensa te inta ason zondo kemeza yodo I binge kana tamingi usu ato satu wakara piensa wakara prene banta pieto rahata apalatan pogo le ya I tanda ya ga Nautaya I anu pati lo ma lagao nautaya I. Iba ike ya. Habita dhani liya lewe. Ayo bisane go buzo ji ya ombo. Ayo namma san lo ma nape ya bo. Dima siya. Ya. Yata rupa kando na niroze tati tata vidane kando na niroze tati ti Yisima bhavika na arupa upapisanta na yisa arupa upapisaita vaparine vayetanti tetan savanta na tetan rupa kando na niroze tati nosa tetan vidane kando na niroze tati Parine banta nanti dan rupa kando sa na niroze tati vidane kando sa na niroze tati yata vapa na vidane kando na niroze tati tata rupa kando na niroze tati ti amanda anuloma po sa na itane tempo yi ayaga yisima po wika arupa Pati tante li gu si te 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 ta du I Opa de khana de mingi hu su a do Bin sa wo ka ra a ru pa upa pi sa da pi to Au pa le ten po gu to ya Ta ma du ke di kun ne bong tu pa ki na ta yang do Ru pa wa sa ra ko bo ma au me ko ya yu A ru pa bong do pi yu Pa ri ni ben piu le ten do Bin sa wo ka ra sa won ta pi to Au pa le ten po gu to ya Arupa bong chin chin pi yue pari nipan piu le ten to Arupa upa pi san ta sa won ta pi to Au pa le ten po gu tong Au pa le ten po gu tong yao Ya I Na pe ya Na pe ya ga pari nipan ta ne so Di ten well pari nipan ta ne so Tu di hei su di di ra ta si de de bin sa ding ta a so zon to Kamisa yodo I binge kana damingi hu su a do Sadu o kara, binsa o kara, barini benda pito Arahata pala tempo go le ya I tante ya ga Nau ta ya I piti lo ma lakao nau ta ya I Iba isya Abhi pono
Di pitima buikana arubana yesa arubang babazidwa perineba yidan di deda sondana deda saraligo pointo wibin like kaujimbo. Kunauzaro yata labani bo yadin di yadu da kauta. Wibin solution jime pondo jime soto abjoga rube. Di pitima buikana arubang babazandana nga. Namba dunga aruba babazandana namba. Nika Aruba Chinya Babizandana Lomu. Hello Tolita Bolly. Hello Tolito, we win in a comme. We win in a comma so you know Namadunga Aruba U comma. Call the Kajalo Chino. Aruba Bridani Legu Sede Dinado Ubadanata means for the Pisima Vika Aruba Babizana Chido, Avram Boko Tonga. Toloma Namat Nika Aruba Chinya Udwame. Aruba Bonchin, if you didn't even build a dando, Aruba Babas and Napier, the Avrambu, Dunya. So, Roma Arab, Bissima Brigana, Arubana, Bidavi. Yes, Aruba Babas, it was pretty right than it did on Sondana, did on Domestro. I Namanica San Lu Gome. Pizogara San Aruba Sau Gome. So, we went like Arago. At a gamma do the condabon, do begin at the Yuadra Kuma. Ambago Yayo, Aiba Bundesu, Brindiva Vidando, Pizogara son, David Avrambuko Tonga, Aruba Bonchin, Brindiva Vidando, Aruba, son David Avrambuko Tonga, Ja Yilu. We went in that Dangomas in Eluka. We went Dangomas in Eluka, Mabo Yago Sado Yado, Point of Goo, or Lugu and Point of Yan and call it about ya. We went Dangbo who called her, Yadin the Yadu that called her about. Ago Balido Yata Lava ni Wala Yadin the Yadu the Kotago Yata Lava ni Lukoarabo. Hobby Pono Deusado Ibakana Mugrena Kana Muligo Pointo Deus and Nendelic Kedom do Pointo, Nidu one lever, a doji yogate, good lever to Donama with yogate, at a Koneme, Swerwame, a devil when my servant would call me. There were men as well women out of the boy, Yala. At the women must well women already chinned with a single deal. No, yeah. Can hope you won't know Wena Mudena Mulibame Wena Mudena Mulia, Dime, little said the degents with a kiddie agent to the Idiagent do that to Johnson, so I left your vida. When a kanda, choladan, now kanda choladan, the gap window. Number don't a son alone, madaba, but any madama davas, did I live like you, ma'am? We don't go, Samuel, that doesn't a dome would you like? Then a nigger bongy called door, a bit of we got madaba, Tinyama, number don't a son alone, madavas, but any madama davas, the journal is in Yavi. But any madama davas, cutting up bubbles and that's on that with the boots and bubbly out of the book to York. ใจนั้นได้อะไรก้องใหญ่ปริโลมาละก้องใหญ่อยู่สว่าแม้นุโลมาอามันดาอีสวยเองบิสเนสมาเลยว่าเดียร์จันทร์เดียวอามันดาลูกว่าสว่าพ้นตัวเดียวดีอะไรก้องเนี่ยยาวลำดีเป็นมาเพียงนุโลมาอยากเดียร์ยาจันทร์ดูโลอามันดาเลี้ยเชียบอามันดาเป็นเชียบมาเลยเลี้ยเชียบมาเพียงเลี้ยเชียบมาเพียง นุโลมามาเลอามาดานุโลปริโลมามาเลอามาดาปิสเนปริโลมามาเลอามาดาปิสเนปิโลมามาเลอามาดาดาวอามาดาเลเจลุขอเดอนุโลอามาดายาก็ยาเจยาดาดูรู้เช่นนุโลมาอามาดาอิทัวร์ดูเดียจามเมสโซเช่นเลยปิสเนนุโลมาปริโลมาฮาเลอามาดาอิโลทัวร์เดลุมาดาเก็บบ่แล้วดีเมื่อเวลานั้นมุติยามุชลดังอะไรพอนับยอดเรื่องนุโลอามาดากะนุโลมาปริโลมาอามาดายาก็ อ่ะพอนี้เราปรินิพพานมาเดี๋ยวว่าคันนี้เราอุบัติเหตุนั้นส่งได้กี่ตัวกูต้องยาอีนั่นเดียร์ละก้องยาอีปริโลมาละก้องยาอีสวามีปริสินิจารเลยเว้ยยาดาเวรนักขันโดนนั่นนี่ดูเด็ดดีตาตาปิญญาขันโดนนั่นนี่ดูเด็ดดีดีสวามันดาเว้ยปริโลมามาละอามันดาเว้ยเรื่องนั้นบัดดงก้าไอ้สันลงกูคนนั้นก้าปรินิพพานนั้นทุกท่านเนี่ยดูดูเว้ยที่อามันดายาละเอ้ยที่สุดที่ได้ดัชนีที่เป็นจัดดีน่าดูยี เป็นยังไงนั่นจะมีกุศลอะไรสิโลกอะไรเป็นโลกอะไรปรินิพพานดับเชิดโตระดับระดับปุ๊กยาอีหรือพิษณุโลกอามันดายาโกก็ยังไม่บอกพอไปอะไรก็สักกูพูดอยู่นู่นโลพอพิษณุโลกบอกเวนามุติญามุริโก
အဲ့တော့ဒါနင်းလေးကစတင်ပြီးကြရတော့ပူဇော်ကြည့်ရအောင်ပေါ့ဒီမှာပြန်ယန္တာရူပခန္ဓာနိရောဇိတေဒီတန္တာအဲဝိညာယန္တာဝေဒနာခန္ဓာနိရောဇိတေဒီတန္တာတိညေခန္ဓာနိရောဇိတေဒီဒီအာမန္တာယတဝါပါနာတိညေခန္ဓာနိရောဇိတေဒီတန္တာဝေဒနာခန္ဓာနိရောဇိတေဒီဒီအာမန္တာအနုရောမပုံစာတဏိဌံပုံဤအရာကပရိနိဗ္ဗာန်ဓမ္မတေပါပရိနိဗ္ဗာန်ဓမ္မတေပါခတ်သိန်းသောဥပံပိစံသာသဝန္တာဖြစ်သောပုတုဇဉ်ပုဂ္ဂိုလ်၄ယောက်အောက်ဖလက်ထံပုဂ္ဂိုလ်၃ယောက်ယာဤတန်တေယာ၎င်းယာဤပတိလောမ၎င်းယာဤပစ္စနေယန္တာဝေဒနခန္တောနာနိရောဇိတေတိတန္တာတင်ညေခန္တောနာနိရောဇိတေတိတိအာမန္တာဒါဆိုရင်ပရိနိဗ္ဗာန်တောက်မယ်ဆိုတော့အနုရောမပု္ပ္ပစာ၌တဏိဌံပုရိအယကတိဟိစုတိတေရတာစေတသိပင်စတိန်တာအဆုံးစွန်သောကံပစာယုတ်တို့ဤပင်ကေခဏတမင်ကြီးဟုဆိုအပ်သောစတုဝောကာရပင်စဝောကာရပရိနိဗ္ဗာန်တဖြစ်သောအရဟတဖလထံပုဂ္ဂိုလ်ယာဤတန်တေယ၎င်းယာဤပတိလောမ၎င်းယာဤပြီးပါပြီခင်ဗျာ။ဟောဒေါက်တာမိမိကအဲ့ဒါအမှုလုံးပြစနေပူဇော်ကြည့်အောင်ပေါ့။ကျေးဇူးပါခင်ဗျာ။ယတဝိရဏခန္တောနိရောဇိတတိတတတိညေခန္တောနိရောဇိတတိတိအာမန္တယတဝါပနာတိညေခန္တောနိရောဇိတတိတတဝိရဏခန္တောနိရောဇိတတိတိအာမန္တအနုလောမပု္ပ္ပစာ၌တဏိဌံဘုံဤအရာကပရိနိဗ္ဗာန်ဓမ္မတေဘာခတ်သိသောဥပပစ္စံတာသဝန္တာဖြစ်သောပုထုဇဉ်ပုဂ္ဂိုလ်၄ယောက်အဘလတံပုဂ္ဂိုလ်၃ယောက်ယာဤတန်တေယ၎င်းယာဤပတိလောမ၎င်းယာဤပစ္စနေယတဝိရဏခန္တောနာနိရောဇိတတိတတတိညေခန္တောနာနိရောဇိတတိတိအာမန္တာယတဝါပနာတိညေခန္တောနာနိရောဇိတတိတတဝိရဏခန္တောနာနိရောဇိတတိတိအာမန္တာအနုလောမပု္ပ္ပစာ၌တဏိဌံဘုံဤအရာကတိဟိစုတိတေရတစေတသိပင်စတိန်တအဆုံးစွန်သောကမဇာယုတ်တို့ဤဘင်ကေခဏတမင်ကြီးဟုဆိုအပ်သောစတုဝောကာရပိစဝောကာရပရိနိဗ္ဗာန်တဖြစ်သောအရဟတဗလထံပုဂ္ဂိုလ်လေးယရဟတဗလထံပုဂ္ဂိုလ်ယာဤသံသေးယာ၎င်းယာဤပတိလောမ၎င်းယာဤပြီးပါဖြစ်ရာအဘိဖုန်းတို့အဲဖုန်းတို့တဖြည်းဖြည်းနဲ့လည်းပဲဒီရမိုက်တွေရဲ့မတ်တပ်တွေဖုန်းတို့ရဲ့တပည့်တွေရဲ့အာယုံမှာအတော်ကိုထင်လာတော့ပြီလို့ဖုန်းတို့ညှော်လင့်နေပေါ့လေအဲ့လိုယုံကြည်တယ်ပေါ့ဒါဆိုလို့ရှိရင်ဖုန်းတို့ဒီနိရောဓရဲ့အနာဂတယိုယိုပြီးသွားပြီနိရောဓရဲ့အနာဂတယိုယိုပြီးသွားပြီဆိုတော့နိရောဓရဲ့ပါဏာကိုသွားမယ်နိရောဓရဲ့ပါဏာဆိုလို့ရှိရင်နိရောဇတိလို့ဆိုရမယ်ပေါ့နိရောဇတိနဲ့နိရောဇတိတိလို့ဆိုရမယ်အဲ့တော့ဘုန်းကြီးတို့ပြန်ပြောမယ်နားထောင်ကြည့်ဇာဟုတာကြည်ထားယတ္တရူပခန္ဓာဥပ္ပိဇတိတုံးကရူပခန္ဓာဖြစ်စေဆိုလို့ရှိရင်စာမျက်နှာ24ကိုပြကြည့်မယ်ဆိုရင်ရူပခန္ဓာဖြစ်စေဆိုလို့ရှိရင်အတဉ္စတဥနဲ့ပင်စောကာလဥရတယ်ပေါ့အဲ့ဒါဒီဇာတဲ့ကိုထည့်ကြည့်လိုက်တဲ့အခါမှာဥပ္ပစ္စတိကပင်စောကာလကဥပပ္ပဇန္တကသုံးလုံးကွဲပြားသွားတယ်အတဉ္စကတစ်လုံးတစ်လုံးပဲဆိုတော့လေးလုံးရှိတယ်ကုလဘထုံးနေကောင်ပဲယတရူပခန္ဓာနိရောဇတိဆိုရင်စံမျက်နှာနှစ်ကအဲ့ဒါတဉ္စစနဲ့ပင်စောကာလစရတယ်ဒီဇာကိုထည့်လိုက်မယ်ဆိုလို့ရှိရင်သောသောကပြောသလိုပဲဥပပ္ပဇန္တလေးလုံးစာသုံးတာသုံးလုံးသောတာလေးလုံးရတယ်ပေါ့ဘယ်လိုလေးလုံးရတယ်လဲဆိုရင်ယတရူပခန္ဓာနိရောဇတိဆိုရင်ပြေသောကာလစသုံးလုံးနဲ့အတင်းတန်းစရတယ်ပေါ့အဲ့တော့တတ္တအိုက်ကလေးလုံးကိုဘုန်းကြီးတို့လက်နဲ့ညာနဲ့ထောက်ထားတတ္တဝိရဏခန္ဓာနိရောဇတိလားဆိုတော့ဟောဘုန်းကြီးတို့အဲ့တော့ဝိရဏခန္ဓာယတတတ္တဝိရဏခန္ဓာချွတ်လိုက်တန်းလားဆိုတော့ဘုန်းကြီးတို့ဒီမှာနံပါတ်
ဒုံကပိစောကာရာစအောင်မလိုက်နိုင်ဘူး။နံပါတ်3ကပိစောကာရာစအောင်မလိုက်နိုင်ဘူး။ပြိဋိနိဗ္ဗာန်တာပေါ့။အဲ့တော့အဲ့ဒါကိုပိစောကာရီပြိဋိနိဗ္ဗာန်တာနဲ့လွတ်ထွက်ရမယ်။ဒီဘက်ကပိစောကာရာစံလုံးတော့ဣတိရိတံပိစောကာရာစွန်တာနာနိယတ္တတာစွန်တာနာဒီတန်လွတ်ထွက်ရမယ်။ဥပကုစွန်တာစွန်တာကိုဥပပြောင်းတာပဲ။တဲကိုပြောင်းလိုက်တာပဲ။အဲပြီးတော့မှရလို့ရှိရင်လည်းကြည့်မယ်။ရတ္တဝဘာနာ ယန္တဝဘာနာဝေရณะခန္ဓာနိရောဓစေတိဝေရณะခန္ဓာချုပ်လိုက်တာဆိုရင်ဒီတရားထဲမှာပါတယ်စောစောပြောသလိုပဲဘုန်းကြီးတို့နံပါတ်3ကစဥနစံနှလုံးမှာတပါဆိုတော့ဒီဘက်ကဒီအကုန်လုံးရတယ်အဲ့တော့တတ္တရူပခန္ဓာနိရောဓစေတိလားဆိုတော့အဲဥပပိသန္တမှန်သမျှတွေကိုဒါတရားတော့ဒီတပ္ပဥပါတော့အကျဉ်းချံပြီးတပ္ပဥပဲတပ္ပိသန္တဥပပိသန္တနာအရူပဆောင်ဒါနာအရူပဆောင်ဒါနာဆိုပြီးတော့ထုတ်ရမယ်ပေါ့အရူပဆောင်
အဲ့လိုလေးဆိုရမယ်ပေါ့။ညပြောမယ်ဆိုရင်ရတ္တဝပန္နဝေရဏခန္ဓာနိရောဓေတိဆိုရင်နံပါတ်3ကအရာကုသန္ဓေလုံးမတဘာအကုန်လုံးရနေပြီတတ္တဝရူပခန္ဓာနိရောဓေတိလားဆိုရင်အဲ့ဒါကဥပပိစ္ဆန္ဒတွေအကုန်လုံးရနေတယ်ဥပပိစ္ဆန္ဒအားလုံး9လုံးရှိတယ်။အဲ့9လုံးလုံးပဲ။ဒါပေမဲ့ဥပပိစ္ဆန္ဒနံအရူပဆောဒါနံအရူပဆောဒါ2ဒုံအရူပဆောဒါပေါ့။အရူပဆောဒါနံဒေတံ ဝိနေခန္ဓာနိရောဓေတိနောဇတိတံရူပခန္ဓာနိရောဓတိမပြရတော့ဣတိတံဖြုတ်ပင်စောကာရဆောဒါနံအတ္တညတ္တဆောဒါနံဒေတံဝိနေခန္ဓာဇဏိရောဓေတိရူပခန္ဓာဇဏိရောဓတိနုလောမပုစ္ဆနေတဏိတံပုရိယာကနံပါတ် 3 ကပိစောကာရစပိစောကာပရိနိဗ္ဗာန်နဲ့ကောက်တာအဲ့တော့နံပါတ်1နံပါတ်2ကပိစောကာရပိစောကာရအစကိုကောက်မယ်အဲ့တော့ပရိနိဗ္ဗာန်တမဒဘာဒါတခုချင်းစီခွဲကောက်ရင်လည်းကောက်တာမယ်ဖွင့်လို့ဥပပ္ပဇာတော်ကိုခွဲကောက်ပြခဲ့တယ်ပရိနိဗ္ဗာန်တမဒဘာပိစောကာရသုတိပန္နတသစတိပိစာဒိဋ္ဌအဆုံးဆုံးသောကမ္မဇယုတ်တွေပင်ကနာသမင်ကိုဆိုတော့ပိစောကာရသွန်တတ်ပြီးတော့ဘုရင်ပုဂ္ဂိုလ်လေးယောက်အဘဒံပုဂ
Zivitan Navaka Kala Yodai Bengana Dhamiki Uswato Adinyata Sonda Vyata Duri Purusan Bokulaya Itandiyaka Nauta Yai Priloma Bhusane Dhanitambu Yiyaka Tava Usura Punyo Pati Tandi Se Ikuna Vita Siddhita Pinsa Dinda Kamilangala Tungsi Kundisi Lezi Asa Swato Thalibame Adinyata Ubalu Asa Swato Zivitan Navaka Kala Yodai Ubalena Dhamiki Uswato Kadino Ubabitanda Vyata Purusan Bokulaya Avutan Bokotun Yau เออนี่ติ๊นเนี่ยก็อรูปาสอรูปาสุติเลกุสิริเตติ๋นตะโดยเบงกนะตะเมกุสวดออรูปาสอนดาภิโตติวุฑุเสบุคคลติวุฑุเสอัปปะรังปะโกตงหยอกยะอีอนุโลมตันตยาลียะอีตันตยากันดอกตายะอีโตเอลุลิปุโซยะเมบ่นอกรอบเปลี่ยนเปียวเมรูปขันธ์ชุบเสซอยิงปิโสกาฬะสะตงลงเนอะตินตะสะยะเลยปิโสกาฬะสะตงลงเน ဘုရားခန္ဓာချုပ်ဆဲဆိုရင်ပြေသောကာရစတုံးလုံးနဲ့အတင်းသားဆရရတယ်ပြေသောကာရစတုံးလုံးနဲ့အဖုန်းတို့တရားလေးဘလာသမဲနဲ့ထုတ်ပြထိုင်ဘုကောင်းတယ်ပေါ့လေဘုရားခန္ဓာချုပ်ဆဲဆိုရင်တော့ခုနပြောသလိုအဲနံပါတ်1နဲ့3ကပြေသောကာရစတုံးလုံးရဲ့အတင်းသားဆရရပေါ့အဲ့ဒါနံပါတ်3ကပြေသောကာရစံတာကပြီးတည်တည်သာဆိုတော့ကာရပြေသောကာရစံတာနိုင်ရဲ့အတင်းသားဆရရအဲ့ဒါနှစ်ဖက်ရပေါ့အဲ့လိုဒီကောက
ဟုတ်ပါဗျာဟုတ်ရှင်ပြတခုမေးအောင်မရှင်ဟုတ်ပြီမေးတခုမကောင်းမေးဒီမှာဒီမှာအဲ့လိုဟိုကလုံးလိုက်တော့နံပါတ်3ခွဲ့ရဲ့နံပါတ်3ခွဲ့ရဲ့ဟိုပြင်ဆောဝဥ်ကြီးအော်အရူပါဥ်ကအဲ့ဒါတက်ပြီတန်ဥပပိစံတာနည်းနည်းမှာအကုန်ပါသွားတာပေါ့နော်ဗျာဟုတ်တယ်ဟုတ်တယ်အဲ့ပြန်ပြောမယ်ရတောဘာနာ ကျန်တော့ဘာနာဝိရဏခန္ဓာ၄ဒုစိတ္တိဆိုတော့မင်းတို့ကတော်တော်နှင်းလက်တို့လည်းပဲ၅កောက်ဘုန်းကြီး၅កောက်ဒေါက်တာမိမိက၅កောက်ဆိုတော့15កောက်တော့ပြောခဲ့တယ်လေဒီမှာဝိရဏခန္ဓာချုပ်လက်တန်ဆိုလို့ရှိရင်အဲ့ဒီက၃က Tuma ga unulung ba le, bonda do kunulung si le. Ada kunulung ba mi do tapi da upa bisa nalo thota. Hala.
ใช่ไหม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 
ဒီမှာဟိုဘောလေဟိုပြီးလောမတစ်ဖက်ရောက်ကောက်တဲ့ခါကျလို့ရှင်ပေါ့ဒီမှာပြန်အဲ့တော့ဟိုနံပါတ်3အကွမ်းမှာရှိနေတဲ့ပြင်ဆောဝပြင်ဆောဝဆန်းကကြတော့ဟိုဟာတစ်ဖက်ရဖြစ်သွားပြီးရောအောက်ဖက်ကအာရူပါဒီမှာအနုရောမတစ်ဖက်ရပြီးရော အာရူပါစာဆိုရဲအာရူပိပရိနိဗ္ဗာန်တာနံကဟိုဟာဟိုဟာပစ္စနိတ်တက်ရောက်အဲ့ဒီခုပဲကျွန်တော်တာဟုတ်တယ်ဟုတ်တယ်မှန်ပါတယ်ယုတ်ဆိုတော့ဟိုဟာရူပက္ခန္ဓာဝေဆိုတော့အဲ့ဒါကပစ္စနိတ်ဟုတ်တယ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 ်အဲ့လိုရသွားတယ်ဟုတ်တယ်ဟုတ်တယ်ဟုတ်တယ်ရအခုဆိုလိုက်ပါမယ်ဟုတ်ပြီတင်ပါယန္တာရူပက္ခန္ဓာဥယန္တာရူပက္ခန္ဓာနိရောဇတိ တာဒါဝေဒနာခန္ဓာနိရောဇေတတိတိပင်စဝောကာရပင်စဝောကာရပင်စဝောကာရပရိနိဗ္ဗန္တာနံတိတံရူပခန္ဓာဥပိဇ္ဇတိနောသတိတံဝေဒနာခန္ဓာပြန်ဆိုပါမယ်ဗျာပြောပြန်ဆိုပါမယ်နိရောဓပစ္စုပ္ပန္နအနာဂတဝါရ ယတရူပခန္တောဥပိဇ္ဇတိတံတဝေဒနာခန္ယတရူပခန္တောနိရောဇတိတံတဝေဒနာခန္တောနိရောဇေတတိပင်စဝောကပရိနိဗ္ဗန္တာနံတိတံရူပခန္တောနိရောဇတိနောသတိတံဝေဒနာခန္တောနိရောဇေတတိ อิเตริตังปิสวงการะสวนดานะอติญญะตะจังสวนดานะติตังรูปะขันโธนิโรธะติรูปะขันโธสานิโรธะติเวทนะขันโธสานิโรธะติยะตังวาปานะยะตังวาปานะเวทนะขันโธนิโรธะติตัตตะรูปะขันโธนิโรธะติติ တဘေတံဥပပိစ္ဆန္တာနံအရူပသဝန္တာနံတိတံဝေဒနေခန္တောနိရောဇိတတိနောသတိတံရူပခန္တောနိရောဇတိပင်စဝံကာရသဝန္တာနံအတိညတတံသဝန္တာနံတိတံဝေဒနေခန္တောသနိရောဇိတတိရူပခန္တောသနိရောဇတိ အနုရောမပု္ပ္ပာနာတဏိဌံပုဤအယံကအာကပင်စဝောကာရပရိနိဗ္ဗန်တပင်စဝောကာရပရိနိဗ္ဗန်ပင်စဝောကာရပရိနိဗ္ဗန်တဆိုတော့ဘယ်လိုပြောလဲဟောပင်စဝောကာပင်စဝောကာရတိဟိစုတိကိုကုစေတေတေပိသဒေတာအဆောင်ဆုံးသောကမ္မဇာယုတ်တို့ဤသင်္ကေခဏတမင်ကြီးဟုဆိုအပ်သော ပစ္စည်းမဘဝိကပင်စဝောကာရပရိနိဗ္ဗန်တဖြစ်သောအရဟံတဖလထံပစ္စည်းမဘဝိကမပါရဘူးပင်စဝောကာရပရိနိဗ္ဗန်တဖြစ်သောအရဟံတဖလထံပုဂ္ဂိုလ်ယာဤနှစ်ဖက်ရာကပင်စဝောကာရစောက်ကပင်စဝောကာရ အာသဆိုတော့စုတီစေစေတော့ပင်စဝံကာရာစုတီပဏရတစေတေတိပင်စတိန်တာစုတီဆိုတော့အဆုံးဆုံးသောကမ္မဇာယုတ်တို့ဤပင်ကေခဏတမင်ကြီးဟုဆိုအပ်သောပင်စဝံကာရသဝန္တဖြစ်သောပုတုဇဉ်ပုဂ္ဂိုလ်လေးယောက်ဖလထံပုဂ္ဂိုလ်လေးယောက်အတိညာတ္တစကအဆုံးဆုံးသောဇီဝိတနဝကကလံယုတ်တို့ဤ သင်္ကေသနာတမင်ကြီးဟုဆိုအပ်သောအတိညာသဝန္တဖြစ်သောသူကတိအာဟေပုတုဇဉ်ပုဂ္ဂိုလ်လေယာဤတန်တရာကနောက်တာယာဤပတိလောမပု္ပ္ပာ၌တန်တိဌံပုံဤအရာက
ตะปาอุตะปาอุสรปองกอดตะปาอุกะปฏิตันนิเสอีกุณวีตาสิเตเตปิสะเตนตาอุสรกัมปะสะเกละตองสีขวัญเนสีลีสีอะสะสวาดอจีวิตาเนวะกะกะลันยุโดอีอุบาเดคะนะตะมิงกีหุโซอะดอทะเตนดออุบาปิสันจาติดอปุตุเซนปุคคุลียาอัพพะละทันปุคคุโตงยาอะรูปาสะ อรูปาสะอรูปาสะเปรณิบาดามะตะบาเปรณิบาดามะตะบาติมะอ๋อติมะปรณิบาดเอาเปลี่ยนเพียงปรณิบาดามะเดบาอรูปะสุจิเลกุสิเตเตติงตาโดอีปิงเกคณะตะมิงกีหุโซอะตออรูปะสวนตะติโตติเหปุถุเซนเอาเอติเหปุถุเซนสวนตะโซติเหปุถุเซนผละทันปุคคุลียาเลผละทันปุคคุลียายา นภยะนภยะก็ปิสวะสะปริณิพพานธรรมเดบาปิสวะการะสุติอนารัยเสเตตะติวาเดมะเดวิไลติโสนโดตะมะสายุโตหิสิงเกตะนะตะระทะตะโอปิสวะการะสวนตะติโตปุจิเจปุคคุลียาผละชันปุคคุลียาอะติญะติ อสงจงโดชีวิตนวกะกะลันยุโตอิติงเกคณะตะมุสุตะโดอะติญญะตะสวนตะติโตทุกขะจิอาเหปุตุเซนปุคคุลินยาอิตันตยากะนอกตายาอิที่ว่าอีกนะไอ้ดอกดามิมิอ่ะปูโซจิอ่ะโหติมาเปีย ยะตารูปะขันโดนิโรธสติตัตตะวิรณะขันโดนิโรธสติติปิสวะการะปริณิพพันธานะเตตังรูปะขันโดนิโรธสตินอสาเตตังวิรณะขันโดนิโรธสตติอิตเรตังปิสวะการะสวนตานะอะติญญะตัตตะสวนตานะเตตังวิรูปะขันโดสานิโรธ นิโรธสติวิรณะขันโธสานิโรธสติตัตติยตวะปานาวิรณะขันโธนิโรธสติตัตตะรูปะขันโธนิโรธสติติตัตเบตังอุปปิสันฑานังอรูปะสวนฑานังเตตังวิรณะขันโธนิโรธสติตินอสาเตตังรูปะขันโธนิโรธสติ ปิสวะการะสวนฑานังอติญญะตัตตะสวนฑานังเตตังวิรณะขันโธสานิโรธสติติรูปะขันโธสานิโรธสติอนุโลมปุษสานัยตะไนฑันโพยิอะยะกะปิสวะปริสุรปิสวะการะติเหสุติโพกุสิตะไตปิสะเตนตะอะสงสวนโตกัมมะสะยุตโต ปิเกคณะตมิงกิหุโสอะตอปิสวะการะปริณิพพันตะผิดตออรหัตตะปะระจันปุคคุยาอินภยะกาอิตริตังสรปริณิพพันตมะเดบาปิสวะการะสุติปะนารัตตะสิตะเตปิสะเตนตะอะสงสวนตอกัมมะสะยุตโตอิปิเกคณะตมิงกิหุโสอะตอปิสวะการะสวนตะผิดตอ ปุถุเซปุคคุลีอออัปปะละทันปุคคุโตยอติญัสสะละสงสวนโดชีวิตานวกะกะละยุตโตอิภิงเกคณะตะมิงกิหุโสอะตออะติญญะตะสวนตะผิดตอตุกะติอาเหปุถุเซปุคคุลียาอิตันตยากะนอกตายาอิปฏิโลมปุษสานัยตะไนฑันโพยิอะยะกะ ตะปะอุสุโรปฏิตันเนสิเอกุณวีตาสิตะเตปิสะเตนตากัมมะสะเกลละโตสิตะเนสิเนสิโรอิเนสิเนาะอะสะสวาโตชีวิตานวกะกะละยุตโตอิอุปาเดคณะตะมิงกิหุโสอะตอคัตเต็งโตอุปปิสันฑะผิดโตปุถุเซปุคคุลียาอัปปะละทันปุคคุโตงยานาว อรูปสวนตากะปริณิพพันธัมมะเดบะอรูปสวนตะผิดตอติเหปุถุเซอัปปะละทันปุคคุโตงยอกเลยาอิตันตยากะนอกตายาอิ
Now, Tandiyaga nota yaimo, Tandiyaga iteritan, iteritan vesuama, iteritan, yes, a war sazo, operene bantama de ba, yes, a wakara, suti, panarata, sita, te, yes, a tenda, a sonzondo, kemezayoto, e, bingekana, the mingusu ato, yes, a wakara, so on tapito. Uruze Bogo, Nea, Oberatan Bogo, Tonya, no, a stone zondo, Sivita, Nevacacala Yoto, E. Bingekana, the Mingusu Ato, Atenyata, Sawanda Pieto, Tukedi Ahe, Uruze Bogo, Bogo, Lea, E. Tandayaga, Nautaya, E. Ivaipia. ชิมพะไม้เป่งนี่ว่ะครับเออพ่อมนุษย์ยัตตารูปขันธ์เนาะนิโรธสติဆိုလို့ရှိရင်ဒီမိသောကာရစာ 3 ดงลงอย่างนี้ปิโสกะราสะดงลงเนี่ยอะเดนดาสะบ่ธรรมตรงกับปิโสกะราสะก็อนุโลมะตะเพยะนี่แหละปิโสกะฤปรินิพพานานะลุทุบไปได้แล้วปิโสกะราติสุติโกกุสะเตปิสะตินาซ้นซอซ้นซอกัมมะสะยิเป็งได้ถึงปิโสกะราปรินิพพานะปิโสกะราดับปิดาบุกุยะอ่ะไอ้တော့โหมะนี่ก็ตะเนี่ยนี่ก็ดูเว้ยดอกตาหนิ้นแหละกูบ่งี้โตคว้ยไปแล้วปุโซค้านยะมั้ยဆိုလို့ရှိရင် ဒီနေ့ပေါ့လေအဲ့ဒါကိုနှစ်တက်ပေါ့အဲ့ဒီမှာဆိုလို့ရှိရင်ခွဲပြီးတော့အိုက်ကဟုတ်တာဣတိတံကိုခွဲပြီးတော့ပိသောကရာစကိုခွဲကောက်ပါဆိုရင်ဟောဇယံမရှိရင်ဇယံမသိရင်ကောက်လို့မရဘူးကြာအဲ့ဒါခွင့်ခွဲကောက်ပြမယ်ပြင်မယ်နံပါတ်နှစ်ကအဲ့ဒါပိသောကရာစကိုကြည့်ထားကာမတုဒိခုနဘုံဒုက္ခိဏတံယူပါဒရာကိုဘုမအမကိုရယူအဲ့ဒီဘာကိုလို့ဖြစ်ပြင်းနေပါပြည့်တဲ့တံတော့ပိသောကရာစောနာပြအ
Nirogara, Sudhi Panarata, Siddhi Nizadina, Sonsula Kamsa Yudhi, Pengena Dungi Yuswado, Nirogara Sonda Pshito, Udhi Dhanpukuli Abhidhanpukul Tungya, Adhinita Sahuka, Sonsula Zivita Nirogakala Yudhi, Pengena Dungi Yudhi, Adhinita Sonda Pshito, Udhi Udhi Dhanpukul Ya Yilu, Hello, the quack on machine, quack out down a little. And I got ballets when the Yago di Gautala, Yago di Patala to the go. Quaja six a bit of the onlo, Polly. And I go the Anna got the solution, the Anna's Jesus win, the Samajan Ponoji. As what a brillo mama solution in Leve, Labidan Ubabizan Dana, but now Arubas on Dana, a brillo mat to pay on my Leve, Arubas on Dana go. And Quaja Gobjava, but Bogo like Quaja Gobjava, so yeah. And number diga, Mizogara Stag, who comes so yeah. Mizogara won a nocho biangondo, Aruba Sudi Diku. Said they didn't do it better than the goose for the Aruba son, that you do, dear Buddhus and Maya, dear Buddha and Bogo ya e. Number nigger Aruba Chinese Sara Gimbe. Aruba Bon Chinese, but in the Mapula Dando, Aruba son, that you do. อบรมบกตรงยอกยายีลูกพุ่นโดอะลุยาอริกะสันณะลงโกบ้องลงโหนัมเบอร์ 3 ကိုပြောတဲ့ဥစ္စာတွေဟာအစိစိခွဲခြားစိတ်ဖြာပြီးတော့ကိုအဲ့လိုကိုသိရမှာဖြစ်တယ်ပေါ့။ဟောပြီးပြစနစ်ကတော့ဗာကျန်တာလဲဆိုရင်နံပါတ် 3 ကအရူပစပဲကျန်တယ်။အဲဘောဝဆာကတော့အနုလောမတဖက်ရနေနဲ့အဲ့ဒါဝေရဏခန္ဓာ 6 ဆက်အနေနဲ့ပါသွားတယ်။အနုလောမတဖက်ရအနေနဲ့ပါသွားတယ်ပေါ့။အဲဒီကဩက္ကစပဲအရူပစပရိနိဗ္ဗာန်တာပဲကျန်တယ်။ဒါကြောင့်မလို့အရူပေပရိနိဗ္ဗာန်တာနာကနှစ်ဖက်ရဖြစ်နေပြီပေါ့ပြစနစ်နှစ်ဖက်ရ။ဒါကြောင့်မလို့အနုတော်
ไอ้ปิสณิอนุโลมะตะเพยะဖြစ်ပြီးတော့ပิสณิณะเพยะတော့ခုနပြောခဲ့သလိုပဲအာရုပ္ပပရိနိဗ္ဗာန်ဒါနံလို့ထောက်ရမယ်ပิสณิကအနုလုံးအနုလုံးမှာတစ်ဖက်ရဖြစ်တဲ့နံပါတ် 3က ဆိုကြောက်ကြရမယ်ပြစနေတဲ့ဖရာတော့အရုပစုတိလေးခုစတေတင်သာတို့ဤပင်ကနာတမင်ခုဆိုတော့အရုပပရိနိဗ္ဗာန်ဖြစ်တော့အရတ္တပြဏဘုကိုရည်လို့ပြစနေတဲ့ဖရာကိုကောက်မယ်ပေါ့ဟောပြီးအဲ့ဒါကိုထောက်တာမြင်မြင်ရနေပြီးတော့ဝိဝင်လှည့်ပြီးကြတော့တသလိုဆိုကြောက်ကြရအောင်ပေါ့ရတ္တာရူပေခန္တော နာနိရောဇတိတတဝိရณะခန္တောနာနိရောဇိတတိတဗ္ဗေတံဥပပိစ္ဆန္တာနံအရူပသဝန္တာနံတေတံရူပေခန္တောနာနိရောဇတိနောစတေတံဝိရณะခန္တောနာနိရောဇိတတိအရူပေပရိနိဗ္ဗန္တာနံတေတံရူပေခန္တောသာနာနိရောဇတိဝိရณะခန္တောသာနာနိရောဇိတတိ ယတဝပနာဝိရณะခန္တောနာနိရောဇိတတိတတရူပေခန္တောနာနိရောဇတိတိပစ္စဝောကာရေပရိနိဗ္ဗန္တာနံတေတံဝိရณะခန္တောနာနိရောဇိတတိနောစတေတံရူပေခန္တောနာနိရောဇတိအရူပေပရိနိဗ္ဗန္တာနံတေတံဝိရณะခန္တောသာနာနိရောဇိတတိရူပေခန္တောသာနာနိရောဇတိ အနုလောမပု္ပ္ပာနိုင်တဏိဌံဘုံဤအရာကတပ္ပဥဆိုရောပရိတန်နေစေဣကုဏဝီတာစေတသိပ္ပစတိန်တာကမဇကေလတ်၃၄၄စီအစစွာသောဇီဝတနဝကကလယုတ်တို့ဤဥပါဒေခနာတမင်ကြီးဥဆိုအပ်သောဥဒုဇင်ပုဂ္ဂိုလ်၄ယောက်ဩပလတံပုဂ္ဂိုလ်၃ယောက်နောက် ပရိနိဗ္ဗာန်တမတေပါအရူပသဝန္တဖြစ်သောတိဟိပုထုဇေဩပလတံပုဂ္ဂိုလ်၃ယောက်ယာဤနောက်အရူပပရိကအရူပစုတိ၄ခုစေတသိက်တိတ္တာစေတသိက်တိတ္တာတို့ဤဘင်္ဂေခနာတမင်ကြီးဥဆိုအပ်သောအရူပပရိနိဗ္ဗာန်တဖြစ်သောအရဟတပလတံပုဂ္ဂိုလ်၄ယာဤတဏယကနောက်တယာဤအတိလောမပု္ပ္ပာနိုင်တဏိဌံဘုံဤအရာက ပစ္စဝောပရိဆိုရောပစ္စဝောကာရာတိဟိစုတိကိုကုစေတသိက်ပင်စတိန်တာအဆုံးစွန်သောကမဇယုတ်တို့ဤဘင်္ဂခနာတမင်ကြီးဥဆိုအပ်သောပစ္စဝောကာရာပရိနိဗ္ဗာန်တဖြစ်သောအရဟတပလတံပုဂ္ဂိုလ်ယာဤနောက်နှစ်ဖက်ရကအရူပပရိကအရူပစုတိလေးကုစေတသိက်တိတ္တာတို့ဤ ငင်ခနာတမင်ကြီးဥဆိုအပ်သောအရူပပရိနိဗ္ဗာန်တဖြစ်သောအရဟတပလတံပုဂ္ဂိုလ်လေးယာဤတန်တရာကနောက်တရာဤပြပါဘုံအဘိဖုံးတို့အဲဒေါတာနင်းလေးရတဲ့အဲ့ဒါကိုပူဇော်ကြည့်ရအောင်ဘုရားပြည့်စုံတဲ့ဖေရအောင်ပြန်ပါပြန်ယန္တာ ယန္တာရူပေခန္တောနာနိရောဇတိတတဝေဒနေခန္တောနာနိရောဇိတတိတဗ္ဗေတံဥပပိစ္ဆန္တာနံအရူပသဝန္တာနံတေတံရူပေခန္တောနာနိရောဇတိနောစတေတံဝေဒနေခန္တောနာနိရောဇိတတိအရူပေပရိနိဗ္ဗန္တာနံတေတံ ရူပေခန္တောသာနာနိရောဇတိဝေဒနေခန္တောသာနာနိရောဇိတတိယတဝပါနာဝေဒနေခန္တောနာနိရောဇိတတိတတရူပေခန္တောနာနိရောဇတိတိပစ္စဝောကာရေပရိနိဗ္ဗန္တာနံတေတံဝေဒနေခန္တောနာနိရောဇိတတိနောသတေတံရူပေခန္တောနာနိရောဇတိ အရူပေပရိနိဗ္ဗန္တာနံတေတံဝေဒနေခန္တောသာနာနိရောဇိတတိရူပေခန္တောသာနာနိရောဇတိအနုလောမပု္ပ္ပာနိုင်တဏိဌံဘုံဤအရာကသဗ္ဗဥတဏိဌံဘုံဤအရာက
อาปฏิเดนิเสอิกุนาวิตาสิเตเตปิสันติงตากัมมะสะเกละโตสีขุนะสีลีสีอะสะสวาโตสีวิตานวะกะกะละยุตุอุปาเดคะนะตะมิงกีหุสวะโตคะเตนโตอุปาปิสันตะเตโตปุตุสินปุคคุลียาอัคคะละทันปุคคุโตยาอารูปาสะอารูปาสุติเสลีกุสิเตเตปิงตะโตอิ ပင်ကေခနာတမင်ကြီးဟုဆိုအပ်သောအရူပါသဝန္တဖြစ်သောတိဟိပုတုစဉ်ဖလထံပုဂ္ဂိုလ်၄ယောက်တို့၄ယောက်ရာဤ၄ယောက်ရာဤနောက်အရူပီပရိနိဗ္ဗာန်တာနဲ့အရူပါသုတိ၄ခုစေတသိက်တင်တတို့ဤပင်ကေခနာတမင်ကြီးဟုဆိုအပ်သောအရူပါပရိနိဗ္ဗာန်တာဖြစ်သောအရဟတဖလထံပုဂ္ဂိုလ်၄ယာဤတန်တရာကနောက်တာယာဤ ပတိလောမပု္ပ္ပာနာတဏိဌံပုံဤအရာကပင်စဝောကာရပရိနိဗ္ဗာန်ပင်စဝောကာရတိဟိစုတိကိုကုစေတေတိပင်စတိန်တာအဆုံးဆုံးသောကမ္မစယုတ်တို့ဤပင်ကေခနာတမင်ကြီးဟုဆိုအပ်သောပင်စဝောကာရပရိနိဗ္ဗာန်တာဖြစ်သောအရဟတဖလထံပုဂ္ဂိုလ်လေယအရဟတဖလထံပုဂ္ဂိုလ်ယာဤ อรูปปริณิพพานกอรูปสุติไสลีกุเตตะไตติงตาโดอีปิงเกคณะตะมิงกีหุโซอะโดอรูปปริณิพพานะเตโดอรหัตตะผลัตตังปุคคุเลยาอีตันตยากะนอกตายาอีอิบะเพียงอะเวพะวะโนเวรณามุติญญามุติตวายะเวรณะขันธะกะผิเสรงอะโดดิเทกะ ဘုန်းတော်ပြေဆုံးကာရဥပပ္ပဇ္ဇနာ၃လုံးအရူပဥပပ္ပဇ္ဇနာ၃လုံးဆိုတော့ခင်ဗျားတို့၆လုံးရတယ်ခုခါကျတော့၆ဆဲဆိုလို့ရှိရင်ဥပပ္ပကို၃တပြောင်းပေါ့ဇာတဝိရဏခန္ဓာ၄လို့သတိဆိုရင်ပြေဆုံးကာရစက၃လုံးနံပါတ်၃စရီပေါ့အဲအရိပါက၃လုံးနံပါတ်၃ကစရီပေါ့ဆိုတော့အဲ့ဒီမဲ့ယတဝိရဏခန္ဓာ၄လို့သတိဆိုရင်သွန်တ၆လုံးရတယ် တတတင်ရခန္ဓာနိရုဇ္ဇတိလားဆိုတော့နံပါတ်၃ကစန္ဒလုံးမလိုက်နိုင်လို့သောသောအလိုပဲပရိနိဗ္ဗာန်တဏ္ဍာလို့ထုတ်တိသုတိတိတ္တတကိုပဲကောက်မှာပေါ့နောက်နှစ်ဖက်ရတော့ဣတိတ္တသုတောကာရာပြေသောကာရာသွန်တဏ္ဍာဆိုပြီးတော့ပရိနိဗ္ဗာန်တမတဘာသုတိစေအေကုဏဟူတာကိုကောက်အဲပြီးတော့မှကြာလို့ရှိရင်ယတဝါပနာပြေခန္ဓာနိရုဇ္ဇတိဆိုလို့ရှိရယ်ဟောဖွင့်လို့စာမျက်နှာအဲဟိုနံပါတ်၃စန္ဒလုံးမှာ
Tabitha Upabhisana to be do. Then you have Dada Sondana to Wame Bo. The Yataba Uga Adrenjam Shida Taba U. No one did that Taba Udo, my Bo. Era Tabitha Upabhisana Nango, Kaude Kajalushi, but it done is Eguna with the Sedita Pinsa Dinda. Kamalakala don't be condemned lazy. Then that Ule Baro. Asazwa do, Divida Navagala, you do you ping at the Miguswado. Kadena Upabhisana Pito Blues and Bugli of Nambuko, don't you also do ma? Then that Sally would or Sons on those Evida Navagala, you do ye. Being at the Mingus for the day, that's on that video, do the blues and boko, Jai do some. At a business, they got the air jump shoe body. Now giddy, I keep it up, Nabri did a pure bit up, Baligri toja, mebo, Aludi, the Boba mebo. Not a cotabio me, we never can I choose a such Chaloyani be. At the neck and I chole down as a number donga, San Lomelin and a brainy bandana, look for ya. The Raga Sadoka, the Bizoka, the Sadi. Pretty they say, Iguna with Brindy Vandama Daba, Sudis Iguna with Dago, Arago, Idid Dance, Dokara, Bizogara Son and Anto. Biloma or Ubabizanda Conolongo, Tabidan Ubabizandana, Dinda Sali Udo, Dinda Dada, Son Dana Tome, Bizanica, Diam, Bajane Dojamino, Nogidia Dango, Aranabri did a Pilbido, Paligidi Tome, Bob, Hobby Arago, Dodan Hilly and Divido, a new long one, a Bizanity on Dwame, and do you do in a Dwame? Yanta with a neck and or Nero Zeti, then that in a candle, Nero Zeti, Perini Bandana, then with a neck and or Nero Zeti, Nosa, then in a candle, Nero Zeti, Eteri, then said to Walker, in Sawaka, and Sawan Dana, then. With a neck handle, San Nero's a deed, the neck handle, San Nero's a deed.
Yadawapana, Dinya Kando, Niro Zedi, Tanta, with a neck and all Niro Zedi. Tabi, then Uba Bizantane, Adinya that, Sawan Danandi, then Dinya Kando, Niro Zedi, no Sadi, then with a neck and all Niro Zedi. Saduoka, Pinsawoka, Ran Sawan Danandi, then Dinya Kando, Sa Niro Zedi. With a neck and all sun, Nero Zeddi. Anuloma bosan, then they temple e a yag, then they temple e a yaga. Rainy bandan and zuro. Tihe, tihe suji de rada, see the day din sa dinda, a song zondo, gamizayo do e, being a canada mingi who so Saduo gara, pinsawo gara, berini banda pito, arahata for the temple go ya e. Napeya, Napeya ga, wa brini benda ba lo. Brini benda ma de ba. Brini benda ma de ba. Naku bang ga me. So, brini benda ma de ba. Suti su lo. Suti se iguna vita. Se de pinsa den da. Aso zon do. Gamisa yo do. I pinga kana de mingi hu su an do. Saduo gara, pinsa wo gara. So, wanda pito. Udu zimbo go lay out, palatambo go lay out, lay out, eat, and the yaga, now da ya eat. A diloma bosan high, and a tambo e a yaga. Yaga, the tapa u, tapa uga. Ah, but he then he say, Iguna we da, say that they been sardine da, gamaza gala, dozi, quenesi, lazy, a saza, dozi, we don't know a gangalayo do eat. Oba de cana de mingi huso ado, cadain do, uba bis and apito, putu zimbo go lay out, outlet temple go do ya. Atinya the saga, so zondo, ziwita no agalayo do e. Inga cana de mingi huso ado, atinya the so on dapito, dukati ahe, putu zimbo go ya e. Napaya, napaya, jaro, eja, brainy banda, tia, umalapia. Kau nampak yang mana babe? Mana dia? Rene bandama deba suji se iguna wita se dadai pinsa denda aso zono gamisa yodo I pinga kena demingi husua do se juo gara pinsa wo gara semua tapi do udu zimbo guli ya pula tempo guli ya le ya I dan daya ga nau daya I jisene jisene ga Yanta with a neck and all, na Nero Zeddi, Tanta, Dinya Kando, na Nero Zeddi, Nero Zeddi, Yata Wapana, Dinya Kando, na Nero Zeddi, Tanta, with a neck and all, na Nero Zeddi, Nero Zeddi. Yaka Wamapia? Kaume. Dimapia. A new Loma both are night, then they temple e a yaga. Tapa une, Adinya da sao come. Tapa ua, petty dandy say, Iguna vida, say that they pinsa dainta, gamisa gala, dozi, quenesi, lazy, a saza, dozi, we don't know a gagaleo do eat. Oba de cana de mingi, whoso ado, catain do, uba bis and ate do, who do simple go lay out, how pellet temple go, whoso don't ya, Adinya da saga, a sa. A song on those, we don't know a gagalayo do e. Think at another mingi who so at all, adding at that, someone dark it all. Look at the ahe, putu zimbo go ya e, then they ya, a ya meshi. A diloma bosan night, then they temple e a yaga. Verene bandanel gum, verene bandanazo. Wa, sooty, sooty people, no dear. He hey sooty, dear at that. See that they didn't say they done so on the camera you do eat in get another mingi who so at the said you walk out up in the walk out up brain even that did though I had up in the temple go ya eat and they ya a ya may she be right here that point of the validity Tony County they will point to who so that's a suitable good yeah you might hear your body body generated and that very yeah she might tell you also generated deep validity Oh, we went to Nikon, yeah, yeah, I know, yeah, Chujemashi, near Daima,
ในอะไรมาก็ที่ดันสิเดบอเลยแต่คุณมามีโอ้พ่อยโดดีเจดีจะรออีอยากเจียนวายบอเลยไอ้รอโอ้พ่อยโดสามวันก็พี่ดีพี่เสียมาพี่ดีพี่เสียบอเนาะแต่เช่นแม่น้องที่เช่นแม่ยังไม่ดีกว่าลีลาจามแม่สามวันพี่จะเอาแม่ช่วยพ่อยโดสาดีก็เด็ดเด่นเลยลูกพ่อยโดอยู่ชาเดบอบาลุเลสโลเชียนสามวันมาพี่โดกูมาพี่โดเลยเว้น้องที่เช่นแม่ ยังไม่ดีเลยล่ะไม่ส่วนใหญ่ดีปาลิกรีทงนี้ก่อนดีดีกันเลยช่วงเช้าไม่ใช่ดีอ่ะช่วงเช้าไม่ใช่นานเลยอ่ะกูจีไรเลยพ่อยโดนูโดนูโดมาเอ้ยพิษณุเลยนูโดมาเอ้ยปาลิกรีกันเลยนูโดนปีโดมาที่พยายามกูคนนั้นก็ได้บ่าวเนี่ยเดี๋ยวนี้ได้สาวเข้าเดี๋ยวลูกคนนั้นก็กูจะไม่บอกกูเลยดีสิฉันลูกตอนนี้เลยอันนี้อะไรพี่ตัวเดียวพี่โดนเข้าเดียวเพราะนอกจากเราเลยว่าพิษณุปีโดมาเอ้ย ปาลิกริจาร์ดอ๋อนู่นลงนู่นลงมาที่พยาวก็ร้องไอ้ยาปรินิบานานานะบัดนู้นอาสานลุงเข้าเดียบอ่ะแต่ก็เนี่ยพยายามไม่ชิลปาลิกริทวาร์ดอ่ะบ่เนี่ยพยายามไม่ชิลบ่าวเลยปาลิกริทวาร์ดอ่ะเออแล้วพยาวดูเหยียกเขาก็กำมือยาดอกูแล้วก็กูดีเนี่ยกูก็ว่าแล้วพยาวดูกูทุกเข้าดอสวนเนี่ยกูนั่งเล่นตัวอ่ะบีไอ้ลูกสาวพยาวดูกูที่สาสุดได้บุกุริยาดอก ที่จะบอกถ้าเรียนมาเที่ยวก็ยอดด้วยวิสุทธิ์ที่ไปยอดเดอโอ้จันทร์บุกุริเลยเว้ยโอ้เดี๋ยวมาจันทร์ดอกวิสุทธิ์เนาะตุลปาลิกริทวามะปาลิกริเฮลูปาลิกริวิเฮสุอันเนี่ยบงดีไปที่ใดไม่มาลงวะลงวะอยากให้นุ่มพี่ที่ใดไม่ดีอ่ะไอ้รอสามวันมาพี่เดียวกว่าดูว่าขันดาดอกดูหำสันดาบาบีบ้ามลงเนี่ยนอกจากนี้แต่พ่อไม่รู้สาเดียวมาสุดที่เป๊ะเป็นอะไรกับปาลิกริที่พี่อาชีพยังไงกับปาลิกริที่ดูเว้ย เป็นยังไงกันเยอะมากเลยเฮ้ยกูที่ปาลิกรีมาบาร์เนี่ยบูลายังไม่เนี่ยดูเดียยังไม่มาลุยเว้ยแค่นั้นเนี่ยเดี๋ยวสี่เดียก็กองลงปาลิกรีเนี่ยกองนี้ดีกว่าเลยทุ่งนี้กองนี้ดีกว่าเลยอยากให้น้องพี่ช่วยเช็คมาสี่กูที่ได้สุดแล้วจะรับพวกนี้ปุ่นดีบ้างกูดีอ่ะปุ่นดีกูดีอ่ะมาบอกทุกที่เนี่ยพวกนี้ดูอะไรเสียดายยังไม่ไปปาลิกรีกูทุ่งเดียวเข้าเดียวขาดเจ้าลูกเชน เออตัวนี้ยากเอาเสียด้วยยาดีเราบีสุดอ่ะแกเข้าด้วยสุดด้วยบ่อยถ้าบ่อยเลยไอ้ตอนนี้อ่ะจุ่มไปสิเราไปช่วยเลยถ้าบ่อยปากดีวุฒิสนะเราไปช่วยเลยเดี๋ยวเขาแค่ไหนเดี๋ยวสุดเลยอยากไปช่วยกูจังได้พี่ตาบุญด้วยอะไรบ่อะไรด้วยอะไรเขาพ่อพี่รู้ด้วยเลยทีนี้กูปาลิกรีทองดีกองนี้กูดีแล้วเช่นเพียงชี้ชี้เดี๋ยวเมียอุดงลงซงแต่อยากให้น้องเปล่าเดียว เดี๋ยวยาอะไรน้องนะเดี๋ยวยาแค่นู้นช่วยเจ้าไม่ใช่ว่าล่ะเอลูกดีอะไรบอกฮอบีเอลูตัวเช่นอะไรก็จะกูไปอันนี้ลงมาสับบีดอตอนนั้นไม่มีอะไรบูชาของบอกแกจะเนี่ยบุกเรื่อยไปดิฉันนั่นเลยยาของบอกเดี๋ยวแล้วตาเวรเนคันโดนิโรเซตีตาตาติเนคันโดนิโรเซตตีตี ปรินิพพานเตตังเวรเนคันโดนิโรเซตีโนสาเตตังติเนคันโดนิโรเซตตีอิตาเรตังสตุวกาโรปิสวกาโรสวันตานะเตตังเวรเนคันโนสานิโรเซตีติเนคันโนสานิโรเซตตีเยตวาปานาติเนคันโดนิโรเซตตีเตตาเวรเนคันโดนิโรเซตตี สัตว์เบตันอุปปิสันตานะอธิญญาตตาสวันตานะเตตันติเนคันโดนิโรเซตตีโนสาเตตันวุรเนคันโดนิโรเซตตีสตุวกาโรปิสวกาโรสวันตานะเตตันติเนคันโนสานิโรเซตตีวุรเนคันโนสานิโรเซตตีอนุโลมาปุสานัยตันเดชบุญเอียกาปรินิพพานสุรติเอสุติ เทระตาสิเตเตปิสัตติงตาอสงสุนโตเขมซาโยโตอิบิงเกขณะตมิงกิอุสุอัตโตสตุวกาลาปิสวกาลาสุนตาพิโตอรหัตถะปัจจัมปุกุยาอิน้องนภยากาอิตริตังสุรปรินิพพานมาเดปะสุติเจเอกุณาวิตาสิเตเตปิสัตติงตาอสงสุนโตเขมซาโยโตอิ ปิงเกขณะตมิงกิอุสุอัตโตสตุวกาลาปิสวกาลาสวันตาพิโตอุทุเซนปุกุลียาอัปปะละทัมปุกุตุงยาวเลียอิ
Tandaya ga nautaya i pati loma posa nai tane tambo i aya ga tapa usuro pati tane se ekuna vita se te te piesa tenta kemeza ke la tonsi kunesi lezi ro i lezi na asazwa do zivita navaka kala yoto i oba dekana domingi usu ato Cutting the Upapis and Dapieto, Purus and Poco Lea, Abalatan Poco Tonja, Tignata Saga, Tignata Saga, a songs on those. We done our cacala yoto e. Ingekana the Mingi Uso Ato, Atignata, Sawan Dapieto, Tukedi Ahe, Purus and Poco, Poco Ja e. Poco Ya in the Payaga, the two options of war Usuro. สะดุออเปญสวออุกาปริปริเนบันออปิสวอสะดุออเปญสวอสะปริเนบันตะเทยมันเนาะเปียปริเนบันตะมาตะบาอะละเทยมันปริเนบันตะมาเดบาสุติเสอิกุณวีตาสิเตเตปิสะเตงตาอะสงสงโดกะมะซายุโตอิปิงเกคณะตะมิงกิอุสุอะตอสะดุออการาปิสวอการาสะวะตะผิดโตพุทธุเซปกโกเลยออบละตันปกโก Tong yao le ya e tane ya ga nau ta ya e is the ne. Jata with a neck and or na nirose ti. Tata tinye candle na nirose the ti nirose the ti. Jata wapa na tinye candle na nirose the ti. Tata with a neck and or na nirose the ti nirose ti. Nuloma posa nai. Tane tambo yi aya ga tappa une tinya sa so pati tane se ekuna vita se te te pinsa tein ta kamasa kala 3 si 9 si 4 si asa zwa do zivita navaka kala yoto i upadekana tamingi usu ato khat tein do upapisanda phet do purusin pokko 4 ya apalatan pokko 3 ya atinya sa ga Songs on those, we done a gakala yoto e. Ingekana the mingi uso ado, atinata, so on tapieto, tukedi ahe, purus and poku ya e, tande ya, a ya meshi. Patiloma posa night, and a tambo e a yaga. Pretty bandazuro. Tihe suti, tirata, se te te, pisa tenta, a songs on the. Songs on the Kamaza Yoto, Ibingekana, the Mingi Uso Ato, Satu Wokara, Pisa Wokara, Praine Banta Pieto, Arhata Palatan Poku Ya, Itane Ya, Ayameshi. Right here. I'll be pointed out in it. Beyond that, you don't have to be on Dwalaja Ambo. Let I go to Dina Odoya Ambo. Dina Odoya answered a point of Yada Ruba Kando. ဥပ္ပေစိတ်ထာရပဲဖြစ်ဖြစ်နိရောဓစိတ်ထာရပဲဖြစ်ဖြစ်ဒီဇာမှာရှိသမျှအတိပ္ပကအကုန်ရတယ်ပေါ့ဒီနာတွဲမှာနာရရမှာဆိုတာတစ်ဖက်ရနာဆိုတဲ့အနာဂတမရလင်တစ်ဖက်ဝင်အစင်မှလိုက်ရပေါ့ဒါကြောင့်ယတ္တရူပခန္ဓာနိရောဓစိတ်ထာဆိုရင်ဒီဇာမှာရှိနေတဲ့သုံးခွလိုအကုန်လုံးရတယ်အဲ့တော့တတဝရဏခန္ဓာနိရောဓစိတ်တွေလားဆိုတော့ဒီနာတွဲမှာနာရရမှာဆိုတာတစ်ဖက်ရဆိုတော့အဲ့တ
ော့ဒီနာပုဂ္ဂလဆိုကြတဲ့ကိုပဲတစ်ဖက်ရတော့ဣတိတန်လို့ကျိုးတင်တိထားရမယ်အဲပြီးလို့မှပြန်တော့အာမန္တာပေါ့အလိုလိုမှတစ်ဖက်ရကပရိနိဗ္ဗာန်ဒါနာကိုခုနကနံပါတ်3ကစံတလုံးကိုကောက်မယ်ပေါ့အဲတစ်ဖက်ရကောက်တဲ့ခါကျလို့ချင်းတော့ပရိနိဗ္ဗာန်ဒါမှာတပါခါတင်တော့ဥပပိသန္ဒဆုံးတာဖြစ်ဆိုသောသောကလည်းကောက်ခဲ့ပြီးသားပေါ့ပြီးလို့မှလည်းနှာခေါင်းတော့တာရတယ်ပေါ့ဆိုတော့အဲ့ဒါကိုဒေါက်တာမိမိကပဲဆက်ပြီးတော့ပူဇော်ကြည့်ရအောင်ပေါ့အဲဒုပ္ပခန္ဓာချုပ်ဘူးဆိုချုပ်ဘူးဆိုတော့ကုန်ရတယ်ဝိညာဉ်ခန္ဓာချုပ်လိုက်တန်လားဆိုတော့နံပါတ်3ကစံနှလုံးမလိုက်နိုင်ဘူးစံနှလုံးကတစ်ဖက်ရဒီဘက်ကတရားတွေကအကုန်လုံးပေါင်းပြီးတော့ဣတိတန်တေတန်ထုံးမှာပေါ့လေဒါပေါင်းကောင်းပြီလည်းပဲဘုန်းကြီးတို့ပြောခဲ့ကြပြီဆိုတော့ကျမ်းနဲ့လောက်ပြီပေါ့ကန်ဆိုရအောင်ပေါ့ယတရုပ္ပခန္ဓာနိရောဇိတ်ထာတတဝိရဏခန္ဓာနိရောဇိတ်တတိတိပရိနိဗ္ဗန္ဒာနံတေတံရူပေခန္တောနိရောဇိတ်ထာနောသတေတံဝေရဏခန္တောနိရောဇိတ်တတိဣတရေတံတေတံရူပေခန္တောသာနိရောဇိတ်ထာဝေရဏခန္တောသာနိရောဇိတ်တတိ
Tatawapana, with a neck candle, Nirose Tati. Tata, Rupe candle, Nirose Tati, Amanda. Nudoma posa night. Tanetan boi ayaga, Prine Bantazo, Tiesu Titi Rata, Sita, Tatin Satinta. A song on the Kemezayo do, Ebing Ekanatamiki Usu Ato, Satu Wakara, Pisa Wakara, Prene Banta Pito, Arahata Palatan Poko Ya E. No, it returns raw, Prene Banta Made, Bakatin do, Upapisanda, Sawanta Pito, Uduzen Poko Lea, Obletan Poko, Toya Lea, E. Tandayaga, Nautaya E. Petilo, Malagong Nautaya E. Hobby, Pendo, who, when I'm within Yamuliale, don't long to their body. When I'm within Yamuliale, don't long to their. A business yellow chain, Yada Ruba candle, none of those eight tasks, the Amitandalu, sit down later and didn't even eat Ganati beer. Polly, business don't enough when you lay obesita, needles eight table. At a Yada Ruba candle, none of those eight, that would in a candle, none needles eight, did not eat. Yadawa Bana within a candle, non little city, Tada Ruba candle, non little data, the little data, and little data go Konaga, it is than Yago, or Prince Bandana Yago call him, eh, Bob. Obey, don't want eat to their body. Pilots on Yuba Kanda, little data, le Kongyadu, within a candle, little data, le Kongyadu, Jamalo, Alago, Wina Mutinya Murigo, there, at Oda Nile, and Nulu Pisane, so be the Kaji Ambo, kind so humble. Yanta with a neck and or Nero Zeta. Tata the neck and or Nero Zeta Diti, Berini Bandan and Dita. With a neck and or Nero Zeta, Nosanti, then the neck and or Nero Zeta Di, Iteri, then Dita. With a neck and or San Nero Zeta. The neck and or San Nero Zeta Di. Yata wapana, dinye candle, Nero zeta di tata, with a neck candle, Nero zeta di amanda. Anuloma posa nai, then a temple e a yaga. Perini bandana, call me. Tihe su di de rata, sita de pinsa dainta, a sozo do, camisayo do e. Being a cana, the mini who so at doors, a two walk ara, pinsa walk ara, perine venda pito, arahata for the temple buya e. Napaya, Napaya ga, perine venda ma de ba, catain do, uba pisanda, someone da pito, budu simple gulia, out for the temple go, don't ya lay ya e, then they ya ga, now da ya e, petilo ma, lagao now da ya e. Pisane. With a neck candle. Na Nero Nati. Yata wapana, tinye candle. Na Nero Zeta with a neck candle. Na Nero Zeta di, Nero Zeta. A new Loma Bosa, the Nitambo e a yamishi. Then they ya a ya meshi. Petit loma posa night. Then they can boi a ya ga. Nero zeta. So bring even down and come in. Bring even down now. Di he su di di rada. See the day pinsa dinda. Kamisa gala. Then pinsa dinda. A song zone do. Kamisa yo do e. Pinga cana the mingi who so at do. Sadu wakara. Pinsa wakara. Perini Venda Dito, Arahata Pelletan, Arahata Pelletan Boguya, E. Tende ya, Aya Meshi. Be right, yeah. Obipono Di Kanda Nidora ye, don't wanna be lobby, don't wanna be ambiomes, Luci, eh? Nidora ye, Nagada, you, Nidora ye, Banaye, Nidora ye, Dina ye, be lobby, Danny Tango. ပါရတယ်လို့တန်တိထန်တွေကတန်တိရရလိုက်ရှာပြီးကြတော့ဘုန်းကြီးတို့ကြည့်မယ်ဆိုလို့ရှိရင်အကုန်လုံးရနိုင်တယ်ပေါ့လေဘုန်းကြီးတို့ကလာမဲ့အရှိရဲ့နေပေါ့လာမဲ့ရှိရဲ့နေကြလို့ရှိရင်ဥပါဒဏ်နေရောဓာရဲ့သုံးဝါဒကိုသွားကြမယ်ပေါ့အဲ့တော့ဘုန်းကြီးတို့ကဒီခုလောလောဆယ်ဘုန်းကြီးတို့စာရေးပူဇော်နေကြတဲ့တပည့်တွေကတော့ခုဘုန်းကြီးတို့ကဂျမိုက်တွေကတည်းကဆိုရင်းဆိုရင်းတည်းတပည့်
အတော့ကိုရင့်ကျက်လာပြီလို့ခွင်တို့အတိုင်သိရတယ်ပေါ့လေ။ရဝန်းသားတယ်။ကျန်တဲ့ပုဂ္ဂိုလ်တွေလည်းပဲဒီတိုင်းပဲသိကြရမယ်ပေါ့။ဒီဇမိုက်ကတနေ့ရတဲ့အကုန်လုံးတတ်တယ်။ဟိုမိတိဇမိုက်မှာပဲဖြစ်ဖြစ်ခွင်တို့ကိုဟိုအနာဂတ်ပုဂ္ဂလာတိခွင်တို့သင်္ခါရတို့လို့လွန်တရာခက်တဲ့နေရာတောင်မှာပဲကိုးဝါတာပြီးတဲ့အပြင်အဲ့ဒီကြတော့အနာဂတ်ပုဂ္ဂလောကာသရဲ့ဘုံမောကာသတွေထိ
ဒီဟာတိုင်းမှာတူတယ်လို့အော်ဖုန်းကြီးတို့တဖြည်းဖြည်းရင့်ကျက်လာကြပြီပေါ့ညီမိုက်အုံနောက်တွေရှိလာကြပြီအောင်နောက်တွေလည်းအဲ့တော့ညီမိုက်တင်ညီမိုက်အုံနောက်ကရှိရတယ်ပေါ့ညီမိုက်အုံနောက်တွေဆိုတာကသောသာပြောသလိုပဲလုပ်ငန်းစဉ်ရာတစ်ခုပဲရှိတယ်ပေါ့တဏိဌာန်ရာတွေကတန်တရာရှားကြည့်ခြင်းလုပ်ငန်းပဲအဲ့တော့တဏိဌာန်ရာတွေကတန်တရာရှားကြည့်တတ်ဖို့လို့ ရည်ကြည့်တယ်ပေါ့အဲ့လိုလေးရှိတယ်ပေါ့ဒါကြောင့်မလို့ခွန်တို့အခုကျန်တဲ့ပုဂ္ဂိုလ်တွေလည်းပဲဟိုစာရီဟိုဘုန်းကြီးတို့အခုတက်ခြင်းအားဖြင့်ကြိုးစားရှာဖွေခြင်းအားဖြင့်နားထောင်ခြင်းအားဖြင့်ဘုန်းကြီးတို့ဟိုတဖြည်းဖြည်းနဲ့ရမက်ကအသိဉာဏ်တွေရမက်ကအတွေးခေါ်တွေရမက်ကထုံးနှီးတွေရမက်ကကောင်းနှီးတွေကိုဘုန်းကြီးတို့နားလည်လိမ့်မယ်တဖြည်းဖြည်းနားလည်လိမ့်မယ်လို့ဘုန်းကြီးတို့
တပတ် ဒီ ဝီလျံ ရှေးစပီးယား ကြီး ရဲ့ စကား နဲ့ ပြော အောင် ပေါ့ ဝီလျံ ရှေးစပီးယား ကြီး က သူ က အင်္ဂလန် နိုင်ငံ သား အားလုံး နာမည် ကြီး ဘုန်းကြီး တို့ ရဲ့ တပတ် ဒီ တည်တဲ့ အတိုင်း ပဲ ဝီလျံ ရှေးစပီးယား ကြီး ဆို တာ က တော သား သူ တော ရွာ သား ဆက်ထက် ဘူး ရွာ တဲ့ ဘာ ရွာ တယ် ဟုတ်ပါဗျာအဲ့တော့သူကနေပြီးတော့အဲ့ဒါနေတဲ့ဟိုအဲ့ဒါစားစရာတောက်စရာပြည်လို့မလို့ဇာတ်ထဲမယ်အဲ့ဒါကိုပြတ်တတ်တည်တဲ့မယ်သူတို့ကလကဆွဲတဲ့ပုဂ္ဂိုလ်တိတ္တထားတဲ့ပုဂ္ဂိုလ်ပဲအဲ့တော့သူရဲ့ဇာတ်ထဲမှာလည်းပဲဇန်ညွန့်ရေးတဲ့ပုဂ္ဂိုလ်တွေဝုထုရေးတဲ့ပုဂ္ဂိုလ်တွေကနာမည်ကြီးတွေလေအဲ့ဒါဘုန်းကြီးတို့အောက်စဖို့တက်ကတူတွေ့တယ်ဆိုတော့သူကလည်းအ
ကျွန်တော်ကနာမကြီးတဲ့ပုံကိုဖြစ်လာခဲ့တယ်အဲ့ဒါကိုဆက်ချောက်ရွာကျူရာပေါ်ခဲ့တယ်ဝီလျံရှေ့ပြည်ရရဲ့ဝတ္ထုတွေအဲဘုန်းကြီးတို့ကိုကဘာအရရမှာအကုန်လုံးပြန်နိုင်ရောက်သွားကြတယ်သူစကားတွေကလည်းအကုန်လုံးပြန်နိုင်ရောက်သွားကြတယ်အဲ့တော့သူပြောတဲ့စကားလေးတစ်လုံးကပါလဲဆိုလို့ရှိရင်တော့လွန်တရားမှာကြိုးတဲ့တတုံကြီးကိုတဲ့တစ်ချက်တစ်ချက်ခုတ်လို့နေတော့မပြန်နိုင်ပါဘူးတဲ့
เออบกรีติเป็นติดงี้ดอมมาติดตาดอมมาเวดอดามาโยดาโกติเช่นติเช่นเนี่ยมาเปียกุสโลชิยพุ่งด้วยที่พยาชินเนี่ยตาไปยืดดันยันนี่มีเยดีเยจะใช่ยาพุ่งด้วยบิดมาเดียดีจะไม่ประทานที่สุดละก็ลงเดียแค่ถ้าบอกเลยอะไรอย่างเราพุ่งด้วยตะคอนตะคอเดียอยู่เนี่ยเราพุ่งด้วยกงลงไม่ยันไหนรู้บอกเอออะไรที่ว่าเลยขนาดน่ะเบื่อเลย พ่อยินดีไปเรียนซาดินะดีไปเรียนเจอเลยเนี่ยพ่อยินดีที่วิวอาร์พ่อยินดีเอาดมยาดิวพิอาร์เลยเอลูกพิอาร์เลยบอกเลยเอ็งอารมณ์ยามเป็นลูกงานนี้ว่าเราใหญ่เนาะจีน่าบอกพี่ดูวิวอาร์บอกเขาละเออพ่อยินดีเราดีปุ่งดินิสเนี่ยกูกูรันชาพูดถ้าเด็กบอกกูสุดาพ่อยินดีปุ่งดูเส้นดีนะบอกเลยเออจันทร์เนี่ยบอกกูดีเลยเว้ยพ่อยินดีที่จะไม่ยัดดินยานีบอกเลยคุณนั่งกับบาลีกีดีทุนดีกาวนี่เลยอันนี้นู่นลงมานู่นลงมาจะไปยังนู่นลงมานู่น
อันนู้นลงดูแล้วมาจะพยายามหาเลยพิจารณาอย่างนี้ดูแล้วมาจะพยายามเพิ่มไปหรือวิ่งเฉยๆไปเสร็จยากจังเนี่ยบอกอันนู้นที่สิทธาเลยบอกเลยถ้าเลยคนน่ะวิญญาณเชื่อที่พิจารณาอยู่ด้วยแต่คนน่ะเข้าใจในเรื่องไม่ดีเลยอยู่อย่างกูดีเลยบุคคลที่มีจริงเลยแต่คนน่ะเข้าใจในเรื่องไม่ดีเลยอยู่เพราะฉะนั้นเขาก็ค้ากับโอ้ใจยังไงมาเพราะฉะนั้นน่าเลยนะบอกเลยแต่ชักเนี่ยด้านที่ยังมาอันนู้นที่สิเลยบอกเขาเป็นเพราะฉะนั้น อาจารย์นี่เราเลยไปพูดดูซะดังนั้นกิจสัตย์เบี้ยอ๋อบอกนอกยังไงนี่จะมาไปพูดดูอุปาทานนี่เราได้ยังนั่งกันได้ต้องว่าได้ด้วยที่เสียกูอภิบยาอภิดาอภิดาจะอ๋อบอกอารมณ์เราจะไปดีเลยไปนายกันนั่งเช็คกินยี่สิบห้าเพียงจะมาฉันได้ยศชื่นสิบห้าเพียงแล้วเพื่อจะบ่าวอีหลอกกิจสัตย์หลอกกูทำกิจสัตย์กูกองสัวสังยนไหนกองสัวอาตุนเนี่ยปุ๊กกูดู
ပုဂ္ဂိုလ်များဒီကိုယ်စီကိုယ်ငါဖြစ်တော်မူကြပါစေကုန်သတည်း